Facebook ܐܕܝܘܡ. ܐܝܬ ܗܘܐ ܠܢ 25000 ܐܢܫ̈ܐ ܓܫܘܩܐ، ܚܙܝܘܢ. ܓܒ ܕܪܝܚ ܫܠܡܐ ܥܠܝܗܝ ܐܘܦ ܐܢܝ. ܐܕܝܘܡ ܡܟܡܠܚ ܡܢܕܝ ܕܫܘܪܝ ܗܘܐ ܠܢ ܒܫܒܘܥܐ ܕܥܒܪ، ܐܪܒܥܒܫܒܐ، ܝܗܘܐ ܒܘܬ ܗܝܡܢܘܬܐ ܕܥܕܬܐ ܕܡܕܢܚܐ ܘܡܪܝ ܢܣܛܘܪܝܣ ܝܘܠܦܢܐ ܘܐܣܘܪܐ ܕܥܕܬܐ ܕܡܕܢܚܐ ܒܝܗ ܘܗܝܡܢܘܬܐ ܕܗܘ ܡܘܟܪܙ ܠܗ ܒܣܘ. ܐܪܒܥܒܫܒܐ ܕܥܒܪ ܩܡ ܝܗܒܢܘܟܘܢ ܚܕ ܥܘܬܕܐ، ܝܥܢܝ ܚܕ introduction، تقدمة ܒܘܬ ܬܫܥܝܬܐ ܕܝܗ ܘܡܘܕܝ ܝܠܗ ܘܕܐܟܝ ܝܗܘܐ ܘܡܕܢܚܐ ܘܡܥܪܒܐ ܘܡܠܟܘܬܐ ܕܪ̈ܗܘܡܝܐ ܘܡܠܟܘܬܐ ܕܦܪ̈ܣܝܐ ܘܥܕܬܐ ܕܡܕܢܚܐ. ܐܚܪܢܐ ܐܢ ܕܒܥܝ ܚܙܝ ܠܗ، ܚܘܫ ܚܙܝ ܠܗ، ܣܒܒ ܐܝܢ ܝܠܗ ܡܗܕܘܝܐ ܩܐ ܕܐܗܐ. ܐܕܝܘܡ ܒܥܝܚ ܗܡܙܡܚ ܒܘܬ ܗܝܡܢܘܬܐ، ܡܘܕܝ ܝܠܗ ܗܝܡܢܘܬܐ ܕܗܘܡܙܡ ܠܗ ܒܣܘ Cyril ܕܐܠܟܣܢܕܪܝܐ، ܝܢ ܩܘܪܝܠܘܣ ܦܛܪܝܪܟܐ ܕܐܠܟܣܢܕܪܝܐ ܘܢܣܛܘܪܝܣ ܦܛܪܝܪܟܐ ܕܩܘܣܛܢܛܝܢܘܦܘܠܣ، ܘܬܪܘܢܬܝܗܝ ܡܘ ܥܒܕ ܠܗܘܢ ܘܡܘܕܝ ܕܘܪܫܐ ܗܘܐ ܠܗ. ܘܚܪܬܐ ܒܥܝܢ ܕܥܪܢ ܠܥܕܬܐ ܕܡܕܢܚܐ، ܣܒܒ ܬܡܐ ܪܒܐ ܠܐ ܐܙܠܢ ܠܕܘܪܫܐ ܕܝܗ، ܣܒܒ ܦܪܝܚܐ ܝܠܗ، ܒܫܢ̈ܐ ܓܪܫ ܠܗ. ܐܝܢܐ ܒܥܝܢ ܚܕܟܡܐ ܒܘܩܪ̈ܐ ܡܢ ܓܒܘܟܘܢ ܒܩܪܢ ܠܗܘܢ ܠܐܟܐ. ܝܥܢܝ ܐܢܫ̈ܐ ܡܘܕܝ ܒܩܪܝ، ܐܢܐ ܒܩܪܢ ܠܗܘܢ ܘܓܘܘܒܢ ܠܗܘܢ ܩܬܘܟܘܢ. ܩܕ ܐܚܪܢܐ ܗܘܝܬܘܢ ܚܬܪܓܡ ܒܝܗ. ܩܫܐ، ܒܚܫܒܢ ܩܫܐ ܒܓܪܒ ܐܝܐ ܕܐܕܝܘܡ ܥܒܕ ܠܗ ܒܥܪܒܝ ܩܐ ܕܐܢܝ ܕܠܐ ܝܕܥܝ ܠܫܢܐ ܐܬܘܪܝܐ. ܒܬܪ ܗܕܐ ܡܪܝܐ ܡܢܬܐ ܒܥܒܕܚ ܠܗ ܒEnglish. ܐܬܐ ܚܙܚ ܩܕܡܝܬܐ ܗܡܙܡܚ ܒܘܬ ܬܪܝ ܦܪ̈ܨܘܦܐ. ܢܣܛܘܪܝܣ ܡܢܝ ܝܠܗ؟ ܗܘܝܐ ܝܗܘܐ ܒܫܢܬܐ 386. ܐܒܗܬܗ ܝܡܪܝ ܗܘܘ ܦܪ̈ܣܝܐ. ܗܘܝܐ ܝܗܘܐ ܓܘ ܡܕܝܢܬܐ ܕܓܪܡܢܝܟܐ، ܓܘ ܣܘܪܝܐ. ܩܪܝܐ ܝܗܘܐ ܓܘ ܐܢܛܝܘܟ، ܗܘܝܐ ܝܗܘܐ ܪܒܢ ܓܘ ܐܢܛܝܘܟ. ܚܕ ܡܠܠܐ ܝܗܘܐ، ܝܥܢܝ ܚܕ preacher ܪܒܐ ܚܝܠܢܐ ܝܗܘܐ. ܐܡܪܐ ܗܝ ܥܕܢܬܐ ܕܓܘ ܥܘܡܪܐ ܟܐ ܡܟܪܙ ܗܘܐ، ܓܘ cathedral، ܗܕܟ ܫܦܝܪܐ ܟܐ ܡܟܪܙ ܗܘܐ ܩܕ ܐܢܫ̈ܐ ܡܚܝ ܗܘܘ ܠܗ ܟܦ̈ܐ. ܐܢܫ̈ܐ ܡܢ ܗܡܙܡܬܗ ܕܝܗܘܐ ܪܒܐ ܚܝܠܢܬܐ. ܐܝܬ ܗܘܐ ܠܗ ܚܕ ܚܣܝܐ ܪܒܐ، ܗܠܒܬ ܐܡܦܪܛܘܪ ܝܢ Emperor Theodosius ܬܪܝܢܐ، ܕܝܗܘܐ ܓܘ ܩܘܣܛܢܛܝܢܘܦܘܠܣ. ܐܘܢ ܐܡܝܪܗ ܐܗܐ ܨܦܝܝ ܝܠܗ ܩܕ ܗܘܐ ܦܛܪܝܪܟܐ، ܡܓܒܐ ܕܦܛܪܝܪܟܐ ܕܥܒܪ ܕܝܗܘܐ ܡܘܢܝܚܐ. ܗܝܓܗ ܒܫܢܬܐ ܕ428، 10 ܒܝܪܚܐ ܕ4، ܫܢܬܐ ܕ428، ܩܡ ܥܒܕܝ ܠܗ ܢܣܛܘܪܝܣ ܦܛܪܝܪܟܐ ܥܠ ܩܘܣܛܢܛܝܢܘܦܘܠܣ. ܓܘ ܗܡܙܡܬܐ ܕܣܝܡܝܕܐ ܐܡܝܪܗ ܩܐ ܡܠܟܐ، ܐܡܝܪܗ ܡܪܝ ܡܠܟܐ، ܝܢ O Emperor، ܝܢ O Prince. ܐܪܥܐ ܡܠܝܬܐ ܝܠܗ ܒܗܪ̈ܛܝܩܝ، ܝܥܢܝ ܐܢܝ ܕܝܢܐ ܕܪܩܘܒܠ ܕܗܝܡܢܘܬܐ ܡܫܝܚܝܬܐ. ܗܠܝ ܐܪܥܐ ܕܝܠܗ ܬܘܡܣܬܐ ܡܢ ܗܪ̈ܛܝܩܝ، ܐܢܐ ܒܝܗܒܢܘܟ ܡܠܟܘܬܐ ܕܫܡܝܐ. ܗܝܪܝ ܩܕ ܬܠܩܢܘܢ ܟܠܗ ܗܪ̈ܛܝܩܝ، heretics، ܦܪܩܢܘܢ. ܘܐܢܐ ܒܬ ܗܝܪܢܘܟ، ܩܐ ܡܠܟܐ ܝܠܗ ܒܐܡܪܐ، ܐܢܐ ܒܬ ܗܝܪܢܘܟ ܩܕ ܩܪܡܬ ܠܗܘܢ ܦܪ̈ܣܝܐ، ܩܕ ܥܒܕܬ ܓܠܒܘܬܐ ܠܦܪ̈ܣܝܐ. ܒܬܪ ܕܡܠܟܐ ܫܡܥ ܠܗ ܗܕܟܐ، ܩܡ ܝܗܒܠ ܠܗ ܪܒܐ ܚܝܠܐ. ܢܦܠ ܠܗ ܬܡܘܙܐ ܒܪܒܐ ܡܢ ܕܐܢܝ ܕܗܡܢܝ، ܐܝܬ ܗܘܐ ܠܗܘܢ ܗܝܡܢܘܝܬ̈ܐ ܕܪܩܘܒܠ ܕܡܫܝܚܐ، ܐܪܝܢܝ̈ܐ ܘܐܚܪ̈ܢܐ، ܟܠܗ ܕܐܝܬ ܗܘܐ، ܡܘܩܡܐ ܝܗܘܐ ܪܒܐ، ܓܘ ܡܥܪܒܐ ܐܝܟ ܕܐܡܝܪܝ ܐܘ ܩܬܘܟܘܢ، ܪܒܐ ܗܝܡܢܘܝܬ̈ܐ ܩܡ ܠܗܘܢ ܕܡܠܦܝ ܗܘܘ ܡܢܕܝܢ̈ܐ ܡܫܝܚܐ، ܒܘܬ ܡܫܝܚܐ، ܕܠܐ ܝܗܘܐ ܡܬܩܒܠܢ̈ܐ، ܝܥܢܝ ܐܝܬܢ ܬܪܝ ܐܠܗ̈ܐ ܘܐܝܬܢ ܚܕ ܐܠܗܐ ܙܥܘܪܐ، ܚܕ ܐܠܗܐ ܓܘܪܐ، ܡܫܝܚܐ ܠܐ ܝܠܗ ܐܠܗܐ ܘܫܪܟܐ. ܐܢܝ ܟܠܗ ܫܘܪܐ ܠܗ ܢܦܠܐ ܬܡܘܙܐ ܓܘܝܗܝ. ܗܕܟ ܬܘܡܙ ܠܗ ܓܘܝܗܝ ܐܚܪܢܐ ܩܕ ܚܕ ܝܘܡܐ ܐܘܦ ܥܘܡܪ̈ܢܐ ܡܘܩܕܐ ܠܗ. ܥܕܢܐ ܕܝܗܘܐ ܡܩܘܕܐ، ܩܝܘܕܐ ܚܫ ܠܗ ܢܦܠ ܠܗ ܠܒܬܘ̈ܬܐ ܐܚܪ̈ܢܐ، ܘܩܝܘܕܐ ܪܒܐ ܓܘܪܐ ܗܘܐ ܠܗ ܓܘ ܕܗܝ ܡܕܝܢܬܐ. ܐܝܢܐ ܟܠ ܕܐܟܝ ܕܗܘܝܐ، ܚܕ ܐܢܫܐ ܝܗܘܐ ܪܒܐ ܟܠܝܐ ܠܗܝܡܢܘܬܐ ܐܪܬܘܕܘܟܣܝܬܐ. ܘܝܗܘܐ ܬܠܡܝܕܐ ܕܡܪܝ ܬܝܘܕܘܪܘܣ ܘܕܝܘܕܘܪܘܣ ܡܦܫܩܢܐ. ܐܢܝ ܕܒܥܝ ܝܕܥܝ ܒܘܬ ܬܝܘܕܘܪ، ܝܢ ܬܝܘܕܘܪܘܣ، ܓܫܩܝ ܐܢܬܪܢܬ، ܦܬܚܝ ܠܗ ܚܝܘܗܝ، ܒܬ ܚܙܝ ܩܕ ܚܕ ܡܢ ܡܠܦܢ̈ܐ ܕܥܕܬܐ ܐܪܬܘܕܘܟܣܝܬܐ، ܚܕ ܡܢ ܦܫܩܢ̈ܐ ܕܟܬܒܐ ܕܐܘܪܝܬܐ ܘܟܬܒܐ ܕܚܕܬܐ، ܘܚܕ ܡܢ ܐܒܗ̈ܬܐ ܕWestern Church، ܝܥܢܝ ܥܕܬܐ ܕܡܥܪܒܐ ܝܗܘܐ، ܬܝܘܕܘܪܘܣ ܡܦܫܩܢܐ ܩܪܝ ܠܗ. ܚܕ ܕܪܝܐ ܟܬܒ̈ܐ ܐܝܬܠܗ، ܦܘܫܩܐ ܕܟܬܒܐ ܕܐܘܪܝܬܐ ܟܠܗ، ܦܘܫܩܐ ܐܝܬܠܗ ܚܕ ܟܬܒܐ ܪܒܐ ܫܦܝܪܐ ܒܘܬ ܡܥܡܘܕܝܬܐ، ܚܕ ܟܬܒܐ ܪܒܐ ܫܦܝܪܐ ܦܘܫܩܐ ܝܠܗ ܒܘܬ ܕܐܗܐ ܗܡܘܢܐ ܝܘܚ ܒܚܕ ܐܠܗܐ ܒܒܐ، we believe in one God، ܟܠܗ ܦܘܫܩܐ ܠܢܘܗܪܐ ܥܒܝܕܐ ܝܠܗ، exegesis ܥܠܘܗ، ܪܒܐ ܪܒܐ ܫܦܝܪܐ ܝܢܐ. ܐܢܝ ܕܒܥܝ ܚܙܝ ܒܘܬ ܕܝܗ ܒܝܠܦܝ ܠܗ. ܐܗܐ ܢܣܛܘܪܝܣ ܓܪܘܣܐ ܝܗܘܐ ܬܚܘܬ ܐܝܕܬ̈ܗ. ܬܚܘܬ ܐܝܕܬ̈ܐ ܕܕܝܘܕܘܪܘܣ ܚܕ ܡܠܦܢܐ ܐܚܪܢܐ. ܐܗܐ ܝܗܘܐ ܓܘ ܐܣܛܢܒܘܠ ܐܡܪܚ ܠܗ، Constantinople. ܠܕܗܘ ܓܒܐ ܐܚܪܢܐ، ܐܗܐ ܕܝܘܚ ܒܩܪܝܐ ܥܕܬܐ ܕܐܢܛܝܘܟ، ܗܐ؟ ܝܕܥ ܠܢ ܫܒܬܐ ܕܥܒܪ ܩܕ ܓܘ Constantinople ܝܗܘܐ ܥܕܬܐ ܒܩܪܝܐ ܝܗܘܐ the Antiochian، ܥܕܬܐ ܕܐܢܛܝܘܟ. ܠܕܗܘ ܓܒܐ ܐܚܪܢܐ ܝܗܘܐ ܥܕܬܐ ܕܐܠܟܣܢܕܪܝܐ، ܓܘ ܐܣܟܢܕܪܝܐ، ܐܝܐ ܕܡܨܪ. ܬܡܐ ܐܝܬ ܗܘܐ، ܒܫܢܬܐ ܕ378 ܒܪܐ ܠܗ Cyril. ܩܘܪܝܠܘܣ ܐܚܢܢ ܩܪܚ ܠܗ، ܐܝܢܐ Kyrillos، ܐܝܢܐ ܒEnglish ܒܩܪܝܐ ܝܢܐ Cyril. ܐܝܢܐ ܐܘܢ ܝܠܗ Kyrillos، ܝܥܢܝ ܐܚܢܢ ܩܘܪܝܠܘܣ ܣܒܒ K ܠܐ ܡܦܠܚܚ ܠܗ. Kyrillos ܝܠܗ Greek، ܐܝܐ ܠܥܙܐ. ܗܘܝܐ ܓܘ ܐܠܟܣܢܕܪܝܐ ܒܫܢܬܐ 378، ܝܗܘܐ ܩܪܘܝܐ ܡܡܘܢܗ، ܦܛܪܝܪܟܐ ܝܗܘܐ ثيوفيلس، ܡܘܢܝܚ ܗܘܐ ܠܗ، ܗܠܒܬ ܡܘܢܝܚ ܠܗ ܒ412. ܒܫܢܬܐ ܕ402، 403 ܩܡ ܣܝܡܝ ܠܗ lector، ܩܪܘܝܐ ܓܘ ܐܠܟܣܢܕܪܝܐ، ܐܝܢܐ ܗܝ ܥܕܢܬܐ ܕܡܡܘܢܗ ܡܘܢܝܚ ܠܗ، ܓܘܒܝ ܠܗܘܢ ܐܡܝܪܗܘܢ ܐܘܐ ܒܥܒܕܚ ܠܗ ܦܛܪܝܪܟܐ. ܚܕܟܡܐ ܐܢܫ̈ܐ ܩܡ ܠܗܘܢ ܕܪܩܘܒܠ، ܗܘܐ ܠܗ ܚܕܟܡܐ ܦܘܠܓܐ ܓܘ ܥܕܬܐ ܒܥܕܢܗ. ܐܝܢܐ ܚܪܬܐ ܕܚܪܬܐ ܩܡ ܣܝܡܝ ܠܗ ܦܛܪܝܪܟܐ ܓܘ 18 ܒܝܪܚܐ ܕ10 412. ܪܒܐ ܨܦܝܝ ܡܠܠܐ ܝܗܘܐ. ܪܒܐ ܨܦܝܝ theologian ܝܗܘܐ ܡܪܝ ܩܘܪܝܠܘܣ. ܚܕ ܕܪܝܐ ܟܬܒ̈ܐ ܐܝܬܠܗ ܕܝܠܗ ܟܬܝܒܐ ܒܘܬ ܗܝܡܢܘܬܐ. ܪܒܐ ܫܦܝܪ̈ܐ ܟܬܒ̈ܐ ܐܝܬܠܗ، ܐܝܢܐ ܗܠܒܬ ܟܠܗ ܒܠܫܢܐ ܕܓܪܝܟܝܐ ܝܢܐ. ܦܘܠܚܢܐ ܕܝܠܗ ܦܠܝܚܐ ܩܐ ܥܕܬܐ ܡܫܝܚܝܬܐ ܟܠܢܐܝܬ ܡܨܢ ܐܡܪܢ، ܒtheology ܕܝܠܗ ܐܘܢ ܡܘܩܪܒܐ ܩܐ ܥܕܬܐ ܕܐܠܟܣܢܕܪܝܐ ܝܠܗ ܚܕ ܡܢܕܝ ܪܒܐ، ܪܒܐ ܫܦܝܪܐ. ܕܘܪܫܐ ܠܝܬ ܒܝܗ، ܐܚܟܝ ܐܝܬ ܗܘܐ ܠܗ ܚܕܟܡܐ ܡܢܕܝܢ̈ܐ، ܒܬܪ ܗܕܐ ܒܬ ܗܡܙܡܚ ܒܣܗ. ܐܙܠܚ ܚܕܟܐ ܡܘ ܗܘܐ ܠܗ ܠܐܟܐ problem، controversy ܕܐܟܝ ܫܘܪܐ ܠܗ، what happened؟ 22 ܒܝܪܚܐ ܕ11 ܫܢܬܐ 428، ܓܘ cathedral، ܢܣܛܘܪܝܣ ܐܝܬ ܗܘܐ ܠܗ ܚܕ ܐܪܟܕܝܩܘܢ، ܫܡܗ ܐܢܣܬܣܝܘܣ، ܐܘܐ ܝܗܘܐ chaplain ܕܝܗ. ܐܗܐ ܡܟܪܘܙܐ ܝܗܘܐ ܚܕܒܫܒܐ، ܝܢ ܓܘ ܪܙܐ ܡܟܪܘܙܐ ܝܗܘܐ، ܐܡܝܪܗ: ܗܝܟ ܚܕ ܓܪܓ ܠܐ ܩܪܐ ܩܐ ܡܪܬܝ ܡܪܝܡ ثيوتوكوس. ܐܕܝܐ ܐܡܪܢܘܟܘܢ ثئوتوكوس ܝܥܢܝ ܡܘ، ܐܝܢܐ ܦܫܘܩܢ exactly ܡܘ ܐܡܝܪܗ. ܗܝܟ ܚܕ ܡܢܢ ܓܪܓ ܠܐ ܩܪܐ ܩܐ ܡܪܝܡ ثئوتوكوس. ܣܒܒ ܡܪܝܡ ܝܗܘܐ ܚܕܐ ܢܩܒܐ. ܘܢܐܡܘܡܟܢ ܝܠܗ، impossible ܝܠܗ ܐܡܪܐ، ܩܕ ܐܠܗܐ ܦܐܫ ܡܗܘܨܠܐ ܡܢ ܢܩܒܐ. ܐܢܫ̈ܐ ܝܬܝܒܐ ܝܗܘܘ، ܐܕܝܐ ܐܘ ܕܝܠܗ ܒܫܡܥܐ ܒܫܪܐ ܬܪܓܘܡܐ ܗܡܙܡܬܗ، ܟܠ ܚܕ ܦܫܘܩܐ ܚܕ ܡܢܕܝ. ܩܠ ܡܩܠ ܚܕܟܐ ܩܠܐ ܗܘܐ ܠܗ ܓܘ ܥܘܡܪܐ. ܐܢܫ̈ܐ ܟܪܒ ܠܗܘܢ ܐܡܝܪܗܘܢ ܠܐ، ܐܚܢܢ ܐܠܗܐ ܕܝ ثئوتوكوس ܝܥܢܝ ܗܨܠܢܬܐ ܕܐܠܗܐ. Bearer of God، ܗܨܠܢܬܐ ܕܐܠܗܐ. ܚܕܟܡܐ ܐܡܝܪܗܘܢ، ܠܐ ܐܙܠܚ ܒܫܡܥܐ ܒܕܐܗܐ ܡܢܕܝ، ܠܝܬ ܗܕܟܐ ܡܢܕܝ. ܚܕܟܡܐ ܐܡܝܪܗܘܢ ܠܐ، ܐܚܢܢ ܝܕܥܚ ܓܘ ܐܢܛܝܘܟ ܐܗܐ ܗܡܙܡܬܐ ܡܦܠܚܝ ܠܗ، ܐܘܦ ܓܘ ܐܠܟܣܢܕܪܝܐ ܘܐܘܪܝܓܘܢ ܚܕ ܡܢ ܟܬܒ̈ܐ ܐܝܐ ܗܘܡܙܡܐ ܝܠܗ ܒܣ ܕܐܗܐ، ܘܡܪܬܝ ܡܪܝܡ ܓܪܓ ܦܝܫܐ ܩܪܝܬܐ ܡܪܬܝ ܡܪܝܡ ܝܡܐ ܕܐܠܗܐ. ܪܒܐ ܫܓܘܫܝܐ ܗܘܐ ܠܗ ܓܘ ܡܕܝܢܬܐ. ܚܫ ܠܗܘܢ ܐܝܟܐ ܒܐܙܠܝ ܫܟܝ، ܒܐܙܠܝ ܫܟܝ ܟܣ ܦܛܪܝܪܟܐ ܐܚܪܢܐ، ܩܕ ܦܛܪܝܪܟܐ ܨܦܝ ܠܗ ܐܝܐ ܩܨܬ. ܐܡܝܪܗܘܢ ܩܬܗ ܗܕܟܐ ܕܘܠܗ ܗܘܝܐ، ܚܕܪܝܐ ܕܘܪܫܐ ܕܘܠܗ ܐܝܬܢ ܠܕܐܗܐ sermon، ܕܐܗܐ ܗܡܙܡܬܐ ܕܗܘܡܙܡܐ ܠܗ ܐܪܟܕܝܩܘܢ ܐܢܣܬܣܝܘܣ ܓܘ ܥܘܡܪܐ، ܩܕ ܓܪܓ ܠܐ ܩܪܚ ܠܗ ܡܪܬܝ ܡܪܝܡ ܝܡܐ ܕܐܠܗܐ. ܡܪܝ ܢܣܛܘܪܝܣ ܡܓܒܐ ܕܐܢ ܗܘܝ ܗܘܐ ܗܘ ܝܘܡܐ ܐܡܝܪܐ، ܚܙܝܡܘܢ، ܠܐ ܚܘܫܘܢ ܒܬܪ ܕܐܝܐ ܗܡܙܡܬܐ، ܫܪܚ ܠܗ ܒܚܕ ܦܨܠܐ ܪܒܐ ܫܠܝܐ ܘܒܣܝܡܐ ܩܕ ܕܘܪܫܐ ܠܐ ܗܘܐ. ܐܝܢܐ ܗܘ ܡܘ ܥܒܕ ܠܗ؟ ܩܡ ܠܗ دفاع ܥܒܕ ܠܗ، ܝܥܢܝ defend ܥܒܕ ܠܗ ܩܐ ܗܡܙܡܬܐ ܕܐܝܐ. ܐܝܢܐ ܡܪܝ ܢܣܛܘܪܝܣ، ܝܢ ܢܣܛܘܪܝܣ، ܦܫܘܩܐ ܝܠܗ ܩܡܘܕܝ ܡܪܬܝ ܡܪܝܡ ܠܐ ܦܝܫܐ ܩܪܝܬܐ ܝܡܐ ܕܐܠܗܐ، ܓܪܓ ܦܝܫܐ ܩܪܝܬܐ ܝܡܐ ܕܡܫܝܚܐ. ܒܬ ܦܫܩܢ ܠܗ ܩܬܘܟܘܢ ܬܚܡܢܬܐ ܕܐܟܝ ܝܗܘܐ، ܣܒܒ ܚܕܪܝܐ ܚܠܛܐ ܗܘܐ ܠܗܘܢ، ܫܘܪܐ ܠܗܘܢ ܦܫܘܩܐ ܗܡܙܡܬܐ ܕܢܣܛܘܪܝܣ ܒܪܒܐ ܡܢܕܝܢ̈ܐ ܚܠܛܐ. ܐܢܫ̈ܐ، ܐܘܐ ܢܣܛܘܪܝܣ ܝܕܥܝܬܘܢ ܡܢ ܒܬܪ ܕܝܗܘܐ ܥܘܡܪ̈ܢܐ ܕܪܒܐ ܡܢ ܕܐܢܝ ܗܪ̈ܛܝܩܝ ܬܠܝܚ̈ܐ، ܚܕܪܝܐ ܕܫܡܢ̈ܐ ܐܝܬ ܗܘܐ ܠܗ ܓܘ ܐܢܛܝܘܟ ܘܩܘܣܛܢܛܝܢܘܦܘܠܣ. ܪܒܐ ܐܢܫ̈ܐ ܠܐ ܡܚܒܝ ܗܘܘ ܠܗ. ܟܝܢܝܬܐ ܝܠܗ ܚܕ ܐܢܫܐ ܕܡܨܠܚܬ ܕܐܢܫ̈ܐ ܐܚܪ̈ܢܐ ܡܚܪܒ ܠܗ، ܒܬ ܣܢܝ ܠܗ، ܒܬ ܗܘܝ ܠܗ ܕܫܡܢ̈ܐ. So ܐܝܬ ܗܘܐ ܠܗ ܪܒܐ ܕܫܡܢ̈ܐ. ܐܢܝ ܩܡ ܠܗܘܢ ܫܟܝ ܠܗܘܢ ܩܐ ܐܠܟܣܢܕܪܝܐ، ܚܫ ܠܗܘܢ ܟܣ ܕܐܘܐ ܣܝܪܝܠ. ܐܡܝܪܗܘܢ ܫܡܥ ܠܘܟ ܡܘ ܥܒܕ ܠܗ ܡܪܝ ܢܣܛܘܪܝܣ؟ ܗܕܟܐ ܗܘܡܙܡ ܠܗ. ܐܗܐ ܝܠܗ heresy، ܐܡܝܪܗ. ܐܗܐ ܝܠܗ ܕܪܩܘܒܠ ܗܝܡܢܘܬܐ ܕܝܢ. ܘܫܘܪܐ ܠܗܘܢ ܚܕ ܡܪܥܐ ܕܪܫܐ. ܐܘܐ ܒܟܬܒܐ ܩܐ ܕܐܗܐ ܘܐܘܐ ܓܘܘܒܐ ܩܐ ܕܐܘܐ. ܐܘܐ ܒܐܡܪܐ ܠܐ، ܚܠܛܐ. ܗܕܝܐ ܒܬܪ ܐܚܪܢܐ ܗܡܙܘܡܐ ܝܗܘܐ ܒܘܬ ܡܪܬܝ ܡܪܝܡ، ܡܢ ܒܬܪ ܕܫܘܪܐ ܠܗܘܢ ܗܡܙܘܡܐ ܒܘܬ ܡܪܬܝ ܡܪܝܡ، ܟܝܢܝܬܐ ܝܠܗ ܒܬ ܐܙܠܝ ܒܗܡܙܡܝ ܒܘܬ natures، ܝܥܢܝ ܟܝܢܐ ܘܩܢܘܡܐ ܕܡܫܝܚܐ ܘܦܪܨܘܦܐ ܕܡܫܝܚܐ، ܒܫܪܝ ܗܡܙܘܡܐ Christology. ܗܕܟ ܚܒܛ ܠܗ، ܗܕܟ ܚܘܪܒܫ ܠܗ ܩܨܬ. ܩܕ ܫܘܪܐ ܠܗܘܢ ܚܕ ܒܟܬܒܐ ܒܝܪܚܐ، ܒܫܢ̈ܐ ܒܟܬܒܐ ܚܒܪ̈ܢܐ، ܟܬܒܐ ܚܕ ܩܐ ܕܗܘ ܐܚܪܢܐ. ܟܠ ܚܕ دفاع ܥܒܕܐ ܡܢ ܗܡܙܡܬܐ. ܐܗܐ ܟܠܗ ܝܗܘܐ ܓܘ ܩܘܣܛܢܛܝܢܘܦܘܠܣ، ܓܘ West. ܥܕܬܐ ܕܡܕܢܚܐ ܗܝܟ ܡܢܕܝ ܒܘܬ ܕܐܗܐ ܡܢܕܝ ܠܐ ܝܕܥܐ. ܐܚܢܢ ܗܝܟ ܡܢܕܝ ܠܐ ܝܘܚ ܒܝܕܥܝܐ ܐܢܝ ܡܘ ܝܢܐ ܚܒܛܐ ܘܚܪܒܘܫܐ ܒܝܠܗ. ܩܘܪܝܠܘܣ ܡܘ ܐܡܝܪܗ؟ ܐܡܝܪܗ ܐܗܐ ܚܒܪܐ ܕܝܠܗ ܡܪܝ ܢܣܛܘܪܝܣ ܘܩܫܐ ܗܡܙܘܡܐ ܒܘܬ title ثئوتوكوس، ܓܪܘܒܐ ܝܠܗ ܩܕ ܡܚܕܪ ܠܗ ܗܝܡܢܘܬܐ ܕܐܢܫ̈ܐ ܥܠ ܚܕ ܗܝܡܢܘܬܐ ܦܪܝܫܬܐ ܘܚܕܟܡܐ ܬܚܡܢܝܬ̈ܐ ܦܪ̈ܝܫܐ. ܣܒܒ ܚܙܝܡܘܢ ܐܘܦ ܐܘܪܝܓܢ، ܚܕ ܡܢ ܟܬܒ̈ܐ ܡܫܡܗ̈ܐ ܕܥܕܬܐ ܕܐܠܟܣܢܕܪܝܐ، ܐܗܐ ܚܒܪܐ ܡܘܦܠܚܗ ܠܗ ܩܕܡ ܥܕܢܐ، ܚܒܪܐ ܕثئوتوكوس، ܡܪܬܝ ܡܪܝܡ ܝܡܐ ܕܐܠܗܐ. ܐܝܓܗ ܐܢܝ ܕܝܗܘܘ ܕܪܩܘܒܠ ܕܢܣܛܘܪܝܣ، ܥܒܝܕ ܠܗܘܢ ܕܣܬܐ ܕܪܩܘܒܠܗ، ܘܓܘ ܡܨܪ ܫܘܪܐ ܠܗܘܢ ܒܟܬܒܐ ܕܪܩܘܒܠܗ، ܗܠ ܕܚܕ ܝܘܡܐ ܒܫܢܬܐ ܕ429 ܝܗܘܐ، ܝܘܡܐ ܕܥܐܕܐ ܕܩܝܡܬܐ ܝܗܘܐ، ܣܝܪܝܠ ܩܘܪܝܠܘܣ ܩܡ ܠܗ ܓܘ ܟܪܘܙܘܬܐ ܐܡܝܪܗ، ܠܐ ܡܘܕܟܪܗ ܫܡܐ ܕܡܪܝ ܢܣܛܘܪܝܣ. ܡܪܝ ܩܘܪܝܠܘܣ ܠܐ ܡܘܕܟܪܗ ܗܝܟ ܫܡܐ ܕܡܪܝ ܢܣܛܘܪܝܣ، ܐܝܢܐ ܗܘܡܙܡ ܠܗ ܗܕܟܐ openly. ܐܡܝܪܗ ܠܐ ܝܠܗ ܐܠܗܘܬܐ ܒܓܢܗ، ܐܠܐ ܡܠܬܐ، ܝܥܢܝ الكلمة، the word. ܐܝܢ ܝܗܘܐ ܐܬܐ ܠܗ ܘܚܘܝܕ ܠܗ ܥܡ ܐܢܫܘܬܐ ܒܟܝܢܐ، ܘܦܝܫ ܠܗ ܡܗܘܨܠܬܐ ܡܢ ܡܪܬܝ ܡܪܝܡ. ܐܗܐ ܚܒܪܐ ܠܐ ܝܠܗ ܚܠܛܐ، ܕܘܙ ܝܠܗ. ܗܕܝܐ ܐܢܝ ܐܚܪ̈ܢܐ ܡܢ ܕܗܘ ܓܒܐ ܐܚܪܢܐ ܒܫܪܝ ܒܥܝ ܐܗܐ ܚܒܪܐ ܫܩܠܝ ܠܗ، ܝܕܥܬ ܐܗܐ ܝܠܗ problem، ܗܝ ܥܕܢܬܐ ܕܐܢܝ ܟܠܗ ܝܗܘܐ ܩܝܡܐ ܠتربية ܘܦܝܠܣܘܦܝܐ ܓܪܝܟܝܬܐ. ܟܠ ܚܒܪܐ ܕܗܡܙܡܬ ܠܗ ܓܪܓ ܫܩܠܝ ܥܒܕܝ ܠܗ dissect. ܝܥܢܝ ܐܝܟ ܚܕ ܕܘܟܬܘܪ ܕܒܥܐ ܥܒܕ operation، ܫܩܠ ܒܛܘܐ ܗܠ ܕܐܢ ܩܛܥܬܐ ܙܥܘܪ̈ܐ ܙܥܘܪ̈ܐ. ܟܠ ܚܒܪܐ ܕܝܗܘܐ ܗܡܙܘܡܐ ܒܬ ܝܗܘܐ ܦܫܘܩܗ. ܐܢܝ ܦܘܫܩܐ، ܐܢܝ interpretation، ܐܢܝ ܕܘܪܫܐ ܡܘܥܒܕ ܠܗܘܢ ܕܥܕܬܐ ܨܠܦܐ. ܨܠܝܦܐ ܠܗܘܢ ܥܕܬܐ ܡܢ ܣܒܒ ܗܡܙܘܡܐ ܝܗܘܐ ܦܝܠܣܘܦܝܐ ܕܐܢܫ̈ܐ ܦܫܝܛܐ ܓܘ ܕܘܢܝܐ، ܓܘ ܥܠܡܐ. ܝܗܡܢܝ ܡܫܝܚܐ ܐܠܗܐ ܝܠܗ، ܒܪܢܫܐ ܟܡܝܠ ܝܗܘܐ، ܐܠܗܐ ܟܡܝܠ ܝܠܗ، ܦܝܫ ܠܗ ܡܗܘܨܠܐ ܡܢ ܡܪܬܝ ܡܪܝܡ. ܡܪܬܝ ܡܪܝܡ ܝܠܗ ܝܡܐ ܕܡܫܝܚܐ، ܡܫܝܚܐ ܝܠܗ ܐܠܗܢ. ܗܝܓܗ ܚܕ ܦܐܫ ܩܪܝ ܠܗ ܡܪܬܝ ܡܪܝܡ ܝܡܐ ܕܐܠܗܐ، ܒܥܝ ܩܪܝ ܠܗ ܝܡܐ ܕܡܫܝܚܐ. ܡܪܬܝ ܡܪܝܡ ܓܢܗ ܠܝܬ ܠܗ ܐܝܕܐ ܓܘ ܕܐܢܝ ܟܠܗ. ܘܡܠܟܘܬܐ ܕܐܠܗܐ ܦܝܫܬܐ ܝܠܗ ܦܬܝܚܬܐ ܩܐ ܕܐܢܝ ܕܝܗܡܢܝ ܩܕ ܡܫܝܚܐ ܝܠܗ ܐܠܗܐ، ܘܐܬܐ ܠܗ ܩܐ ܦܘܪܩܢܐ ܕܒܪܢܫܐ. ܐܠܗܐ ܡܓܘܫܡܢܐ، ܝܥܢܝ incarnate ܗܘܝܐ. ܐܝܢܐ ܡܢ ܣܒܒ ܐܝܬ ܗܘܐ ܣܢܝܬܐ ܘܕܫܡܢܝܘܬܐ ܒܝܠ ܕܐܢܝ ܬܪܝ ܡܕܪ̈ܫܝܬܐ ܕܗܘܡܙܡ ܠܝ ܒܣܝܗܝ، schools, the Alexandrian school and the Antiochian school، ܘܐܗܐ ܒܚܝܠܘܬܐ ܕܐܝܬ ܗܘܐ، ܐܢܝ ܬܪܝ ܡܘܥܒܕ ܠܗܘܢ، ܐܢܝ ܬܪܝ ܝܘܠܦܢ̈ܐ، ܐܢܝ ܬܪܝ ܬܚܡܢܝܬ̈ܐ ܡܘܥܒܕ ܠܗܘܢ ܕܥܕܬܐ really ܓܪܫܐ ܣܢܓܘܒܐ ܪܒܐ ܪܒܐ ܓܘܪܐ. ܒܘܬ ܕܐܗܐ، ܒܬܪ ܕܪܒܐ ܟܬܒܝܬ̈ܐ ܗܘܐ ܠܗܘܢ ܘܗܡܙܡܝܬ̈ܐ ܗܘܐ ܠܗܘܢ، ܫܟܝ ܠܗܘܢ ܥܠ ܡܠܟܐ، ܥܠ ܢܣܛܘܪܝܣ ܫܟܝ ܠܗܘܢ. ܐܡܝܪܗܘܢ ܐܘܐ ܡܚܪܘܒܐ ܝܠܗ ܗܝܡܢܘܬܢ. ܡܠܟܐ ܒܥܐ ܠܗ ܥܒܕ ܚܕ ܟܢܘܫܝܐ، synod ܒܥܐ ܥܒܕ ܗܘܐ. ܡܪܝ ܩܘܪܝܠܘܣ، ܣܝܪܝܠ، ܩܡ ܠܗ ܥܒܕ ܠܗ ܟܢܘܫܝܐ ܓܘ ܐܦܣܘܣ، ܡܕܝܢܬܐ ܕܐܦܣܘܣ ܥܒܕ ܠܗ ܚܕ ܥܕܢܐ. ܗܕܟܐ ܓܠܕܐ ܥܒܝܕܐ ܠܗ، ܠܐܟܐ ܐܝܬ ܗܘܐ ܚܠܛܐ. ܐܚܢܢ ܚܫܒܚ ܩܕ ܠܐܟܐ ܚܠܛ ܠܗ ܡܪܝ ܩܘܪܝܠܘܣ ܗܝ ܥܕܢܐ ܕܐܗܐ ܟܢܘܫܝܐ ܥܒܕ ܠܗ ܒܡܠܝܙܬܐ. ܐܢ ܗܘܐ ܚܕܟܐ ܣܦܝܪܐ، ܠܐ ܡܘܠܝܙܐ، ܗܡܘܢܐ ܝܘܚ ܟܠܢ ܩܕ ܐܢܫ̈ܐ ܕܝܢܐ ܚܕܟܐ ܒܘܫ subtle، ܒܘܫ ܡܪܝܚܢ̈ܐ ܕܒܝܢܐ، ܡܨܝ ܗܘܘ ܚܕ ܐܚܘܢܘ̈ܬܐ ܝܬܒܝ ܗܘܘ ܘܗܡܙܡܝ ܗܘܘ ܘܫܪܝ ܗܘܘ ܠܗ ܟܬܪܐ. ܐܝܢܐ ܡܘܠܝܙ ܠܗ، ܩܡ ܠܗ ܩܪܐ ܠܗ ܟܢܘܫܝܐ ܓܘ ܐܦܣܘܣ. ܐܦܣܘܣ ܫܘܕܪܗ، ܐܡܝܪܗ ܚܘܫ ܐܬܝ، ܟܠ ܐܢܝ ܕܝܢܐ ܒܣܢܕܗ ܩܐ ܢܣܛܘܪܝܣ، ܚܘܫ ܐܬܝ دفاع ܥܒܕܝ ܡܢܗ. ܗܝܓܗ ܗܠ ܕܐܢܝ ܡܛܝ ܗܘܘ، ܝܕܥܝܬܘܢ ܠܐ ܝܠܗ ܐܝܟ ܕܐܕܝܘܡ ܝܬܒܬ ܛܝܪܐ ܘܐܙܠܬ ܚܕ ܬܪܝ ܝܘܡܢ̈ܐ ܝܢ ܚܕ ܝܘܡܐ ܡܛܬ. ܘܠܝܬܢ emails ܘܠܝܬܢ telegraph، ܒܝܪܚܐ ܓܪܫܐ. ܗܝܓܗ ܐܢ ܐܝܬܢ ܓܡܝ̈ܐ ܝܢ ܠܝܬܢ ܓܡܝ̈ܐ ܝܢ ܣܬܘܐ ܝܠܗ ܝܢ ܩܪܬܐ ܝܠܗ، ܒܬ ܥܪܩܠܝ، ܘܪܒܐ ܡܢܝܗܝ ܥܘܪܩܠ ܠܗܘܢ، ܠܐ ܡܛܝ ܠܗܘܢ. ܡܢܝ ܝܗܘܐ ܐܝܟ ܡܢܝ؟ ܝܘܚܢܢ ܦܘܡܐ ܕܕܗܒܐ، John Chrysostomos، ܘثيودورت ܘܐܚܪ̈ܢܐ ܘܐܚܪ̈ܢܐ، ܕܠܐ ܡܨܝ ܠܗܘܢ ܐܙܠܝ ܗܘܘ، ܘܚܕܪܝܐ ܡܢ ܡܠܦܢ̈ܐ ܕܥܕܬܐ ܕܐܢܛܝܘܟ ܒܪܫܚܐ ܝܗܘܐ. ܗܠܐ ܚܕܟܡܐ ܝܡܪܝ ܓܘ ܟܬܒܐ، ܒܟܬܒܐ ܝܢܐ ܟܬܒܐ ܕܬܫܥܝܬܐ، ܒܐܡܪܐ ܗܝ ܥܕܢܐ ܕܐܢܝ ܣܢܕܢ̈ܐ ܕܢܣܛܘܪܝܣ ܡܛܝ ܠܗܘܢ ܒܓܡܝ ܨܠܝ ܠܗܘܢ، ܐܝܬ ܗܘܐ ܪ̈ܒܢܐ ܟܠܝܐ ܫܩܝܠܐ ܟܐܦ̈ܐ ܗܙܪ، ܐܢܝ ܒܨܠܝܐ ܘܐܢܝ ܡܚܝܐ ܟܐܦܐ ܥܠܝܗܝ. ܒܐܡܪܐ ܚܕܪܝܐ ܡܢܝܗܝ ܕܘܪܒܢܐ ܠܗܘܢ، ܬܝܒ ܠܗܘܢ ܓܘ ܓܡܝ، ܥܪܩ ܠܗܘܢ. So ܐܗܐ ܒܥܝܢ ܐܚܟܝ ܡܚܙܝܢ ܪܘܚܐ ܡܫܝܚܝܬܐ ܗܝ ܥܕܢܐ ܦܪܩܐ ܡܢ ܓܘ ܐܢܫܐ ܡܨܐ. ܐܝܐ ܝܗܘܐ ܕܡܫܝܚܐ ܐܡܝܪܗ ܗܘܝܬܘܢ ܚܕ ܕܐܟܝ ܕܐܢܐ ܘܒܒܝ ܚܕ ܝܘܚ. ܣܒܒ ܒܝܕܥܝܐ ܝܗܘܐ ܚܕܐ ܥܕܢܐ ܒܬ ܐܬܝܐ ܡܫܝܚܝ̈ܐ ܒܬ ܦܠܥܝ ܠܐܘܕܠܐ. ܐܗܐ ܡܘܠܝܙ ܠܗ، ܥܒܝܕ ܠܗ ܐܗܐ ܓܡܥܬܐ ܘܓܘ ܕܐܗܐ ܓܡܥܬܐ ܡܘܚܪܡ ܠܗ ܩܐ ܡܪܝ ܢܣܛܘܪܝܣ، ܦܘܠܛ ܠܗ ܚܪܡܐ. ܐܡܝܪܗ ܡܚܪܘܡܐ ܝܘܚ ܩܐ ܡܪܝ ܢܣܛܘܪܝܣ ܘܝܘܠܦܢܐ ܕܝܗ ܘܟܠ ܡܢܕܝ ܕܝܠܗ ܡܠܘܦܐ. ܠܕܗܘ ܓܒܐ ܐܚܪܢܐ، ܐܢܝ ܐܚܪ̈ܢܐ ܚܫ ܠܗܘܢ ܥܒܝܕ ܠܗܘܢ ܟܢܘܫܝܐ ܕܓܢܝܗܝ، ܣܝܢܘܕ ܕܓܢܝܗܝ، ܘܐܢܝ ܙܐ ܡܘ ܥܒܕ ܠܗܘܢ؟ ܡܘ ܒܥܒܕܝ، ܡܘܕܝ ܝܬܘܢ ܒܚܫܒܐ ܒܥܒܕܝ؟ ܐܘܦ ܐܢܝ ܡܘܚܪܡ ܠܗܘܢ ܩܐ ܩܘܪܝܠܘܣ ܕܐܠܟܣܢܕܪܝܐ. ܬܪܝ ܓܒܢ̈ܐ ܝܗܘܘ ܡܫܝܚܝ̈ܐ، ܕܝܢܐ ܐܦܣܩܘܦ̈ܐ ܘܡܝܛܪܦܘܠܝܛ̈ܐ ܘܦܛܪܝܪ̈ܟܐ ܘܩܪ̈ܝܐ ܘܝܠܝܦ̈ܐ، ܬܪܝ ܓܒܢ̈ܐ ܠܐ ܝܗܒܠ ܠܗܘܢ ܦܪܣܬ ܩܕ ܪܘܚܐ ܕܡܫܝܚܐ ܫܪܝܐ ܡܝܬܝܐ ܫܠܡܐ ܒܝܠܝܗܝ، ܡܘܠܝܙ ܠܗܘܢ ܘܡܘܢܫܝ ܠܗܘܢ. ܐܝܢܐ ܐܡܪܘ، ܒܠܟܐ ܚܕܟܡܐ ܐܡܪܝ ܪܒܐ ܕܘܬ، ܠܝܬ ܥܒܕܐ دفاع ܥܠܝܗܝ، ܠܝܬ ܥܒܕܐ defend ܠܬܚܡܢܝܬ̈ܐ. ܐܢܐ ܒܐܡܪܢ ܠܐ، ܒܬ ܐܡܪܢ ܚܠܛ ܠܗܘܢ. ܚܠܛ ܠܗܘܢ ܡܢ ܣܒܒ ܡܘܠܝܙ ܠܗܘܢ، ܘܚܠܛ ܠܗܘܢ ܩܕ ܫܡܛ ܠܗܘܢ ܗܡܙܡܢ ܕܡܪܢ ܕܐܡܝܪܗ ܒܪܟܘܢ ܘܠܐ ܠܝܛܝܬܘܢ. ܐܢܝ ܠܝܛ ܠܗܘܢ ܩܐ ܚܕ ܕܗܘ ܐܚܪܢܐ. ܦܘܠܛ ܠܗܘܢ 12 ܠܘܛܬ̈ܐ ܕܪܩܘܒܠ ܕܡܪܝ ܢܣܛܘܪܝܣ. ܡܪܝ ܢܣܛܘܪܝܣ ܟܬܒ ܠܗ 12 ܠܘܛܬ̈ܐ ܕܪܩܘܒܠ ܕܡܪܝ ܩܘܪܝܠܘܣ. ܬܪܝ، ܐܗܐ ܡܐܟܐ ܘܐܗܐ ܡܐܟܐ. By the way، ܡܢܕܪܫ ܒܥܝܢ ܡܕܟܪܢܘܟܘܢ، ܐܚܢܢ ܓܘ ܣܠܝܩ ܘܩܛܝܣܦܘܢ، ܟܘܪܣܝܐ ܦܛܪܝܪܟܝܐ ܕܝܢ ܓܘ ܒܓܕܕ، ܣܠܝܩ ܩܛܝܣܦܘܢ ܝܐܡܪܚ، ܠܝܬ ܠܢ ܐܣܘܪܐ. ܡܪܝ ܢܣܛܘܪܝܣ ܠܐ ܝܗܘܐ ܦܛܪܝܪܟܢ ܘܠܐ ܗܡܙܡ ܗܘܐ ܠܫܢܢ. ܐܚܢܢ ܐܝܬ ܗܘܐ ܠܢ ܦܛܪܝܪܟܐ ܕܓܢܢ، ܫܡܗ ܝܗܘܐ ܡܪܝ ܕܕܝܫܘ. ܦܛܪܝܪܟܐ ܝܗܘܐ. ܐܚܢܢ ܗܝܟ ܡܢܕܝ ܠܐ ܝܕܥܚ ܐܢܝ ܡܘܕܝ ܝܢܐ ܒܥܒܕܐ ܬܡܐ. ܝܕܥܝܬܘܢ ܩܡܘ؟ ܣܒܒ ܐܢܝ ܝܗܘܘ ܓܘ Roman Empire. ܒܢܝܡܝܢ ܒܩܪܝܐ ܝܠܗ Byzantine. Byzantine، Roman، ܣܒܒ ܟܠܗ Roman Empire ܝܠܗ. ܐܢܝ ܐܚܢܢ ܝܘܚ ܗܘܐ ܓܘ Persian Empire، ܓܘ ܡܠܟܘܬܐ، ܐܡܦܪܛܘܪܘܬܐ ܦܪܣܝܬܐ. ܠܐ ܡܨܚ ܫܩܠܚ ܝܗܒܚ ܡܢܝܗܝ، ܣܒܒ ܬܟܪܝܬܘܢ ܐܪܒܥܒܫܒܐ ܕܥܒܪ ܡܘ ܐܡܝܪܝ، ܐܡܝܪܝ ܥܕܢܐ ܕܩܘܣܛܢܛܝܢܘܣ ܫܘܕܪܗ ܟܬܒܐ ܩܐ ܝܙܓܪܕ، ܒܛܠܒܐ ܡܢܗ ܩܕ ܗܝܪ ܩܐ ܡܫܝܚܝ̈ܐ. ܠܐ، ܝܙܓܪܕ ܝܗܘܐ، ܡܢܕܪܫ ܡܢܫܝ ܠܝ ܫܡܗ. ܫܘܕܪܗ ܟܬܒܐ ܐܡܝܪܗ ܢܛܪܘܢ ܡܫܝܚܝ̈ܐ ܘܠܐ ܡܕܥܝܐ ܡܘ. ܩܡ ܠܗ ܟܪܒ ܠܗ، ܐܡܝܪܗ ܐܢܝ ܗܕܐ ܕܐܬ ܒܕܒܩܐ ܚܨܐ ܕܡܫܝܚܝ̈ܐ ܘܟܠ ܐܢܝ ܡܫܝܚܝ̈ܐ ܕܝܢܐ ܓܘ ܦܪܫܝܐ ܝܢܐ جاسوس ܕܝܘܟܘܢ ܪܗܘܡܝܐ. ܩܡ ܠܗ، ܠܐ ܝܗܘܐ ܝܙܓܪܕ، ܗܘ ܕܩܕܡ ܡܢܗ ܝܗܘܐ. ܩܡ ܠܗ ܦܪܡܐ ܦܪܡܐ ܒܡܫܝܚܝ̈ܐ. ܩܡܘ؟ ܒܘܬ ܚܕ ܟܬܒܐ ܕܝܗܘܐ ܫܘܕܪܗ ܩܘܣܛܢܛܝܢܘܣ ܡܠܟܐ، ܒܛܠܒܐ ܕܥܒܕ ܚܕܟܐ ܝܗܒܠ freedom، ܝܗܒܠ freedom، ܐܙܕܘܬܐ ܝܗܒܠ ܩܐ ܡܫܝܚܝ̈ܐ. ܐܗܐ ܢܣܛܘܪܝܣ ܩܘܪܝܠܘܣ ܒܫܢܬܐ ܕ430، ܐܢܝ ܒܩܪܝܐ ܝܢܐ anathema. Anathema ܝܥܢܝ ܩܬܪܣܝܣ ܐܚܢܢ ܝܐܡܪܚ ܠܗ ܒܕܝܢ. ܚܪܡܐ. 12 ܚܪܡܐ ܟܬܝܒܐ ܝܠܗ ܕܪܩܘܒܠ ܕܢܣܛܘܪܝܣ. ܘܡܘܡܛܝܐ ܠܗ ܩܬܗ 7 ܒܝܪܚܐ 12 430. Commission، ܚܕܟܡܐ ܦܪ̈ܨܘܦܐ ܓܘܒܝܐ ܠܗ ܐܡܝܪܗ ܚܘܫܘܢ ܠܩܘܣܛܢܛܝܢܘܦܠ. ܚܙܝ ܩܕܡ ܐܡܪܐ ܝܘܢ ܩܕ ܪܘܚܐ ܡܫܝܚܝܬܐ ܠܝܬ، ܝܥܢܝ ܨܠܡܘܢܐ ܚܕ ܦܛܪܝܪܟܐ ܗܘܐ ܝܬܝܒܐ، ܥܒܪܝ ܬܪܝ ܝܢ ܬܠܬܐ ܐܦܣܩܘܦ̈ܐ ܒܐܝܕܝܗܝ ܚܕ ܟܬܒܐ، ܐܡܪܝ ܐܗܐ ܟܬܒܐ ܩܬܘܟ ܐܢܬ ܦܝܫܬ ܡܘܚܪܡܐ. ܒܚܕ ܦܛܪܝܪܟܐ ܕܝܠܗ ܝܬܝܒܐ ܓܘ ܐܠܟܣܢܕܪܝܐ، ܘܐܘܐ ܝܬܝܒܐ ܓܘ ܩܘܣܛܢܛܝܢܘܦܠ. ܐܘܐ ܙܐ ܩܡ ܠܗ، ܐܘܦ ܐܘܢ ܚܪܡܐ ܡܘܬܒܐ ܠܗ. ܗܝܓܗ ܐܢ ܩܪܝܬܘܢ ܠܗܘܢ ܐܢܝ 12 ܚܪܡܐ ܕܝܠܗ ܡܘܬܒܐ ܕܪܩܘܒܠ ܕܢܣܛܘܪܝܣ، ܐܢܐ ܓܘܫܩܐ ܠܝ ܓܘ ܚܕ essay ܕܝܢ ܗܘܐ ܒܟܬܒܐ، ܠܝܬ ܚܕ ܡܢܕܝ ܓܘܝܗܝ ܩܕ ܥܕܬܐ ܕܡܕܢܚܐ ܒܓܢܗ ܒܚܫܒܐ ܝܠܗ ܩܕ ܚܠܛܐ ܝܢܐ. ܠܐ ܝܠܗ ܡܥܢܝܐ، ܥܕܢܐ ܕܐܡܪܢ ܐܗܐ ܚܒܪܐ، ܠܐ ܝܠܗ ܡܥܢܝܐ ܩܕ ܡܚܪܡܬܐ ܕܢܣܛܘܪܝܣ ܝܗܘܐ ܕܘܙ. ܠܐ. ܐܠܐ ܒܥܝܢ ܐܡܪܢ ܡܢܕܝܢ̈ܐ ܕܝܗܘܐ ܒܘܬ ܗܝܡܢܘܬܐ ܡܫܝܚܝܬܐ ܟܬܝܒ̈ܐ ܓܘܗ make sense. ܘܐܢܝ ܕܢܣܛܘܪܝܣ ܟܬܝܒܐ ܝܠܗ ܕܪܩܘܒܠ ܩܘܪܝܠܘܣ، ܓܫܘܩܬ ܥܠܝܗܝ make sense. ܠܐ ܡܘܪ ܐܢܝ ܬܪܝ، ܝܕܥܝܬܘܢ ܡܘܕܝ ܝܠܗ problem ܗܘܝܬܐ؟ ܠܐ ܐܘܐ ܡܨܝܐ ܝܠܗ ܦܪܡܐ ܐܗܐ ܡܘ ܒܥܐ، ܘܠܐ ܐܗܐ ܡܨܝܐ ܝܠܗ ܦܪܡܐ ܐܘ ܐܚܪܢܐ ܡܘ ܝܠܗ ܒܐܡܪܐ. ܣܒܒ ܟܠ ܡܢܕܝ ܒܟܬܒܝ̈ܬܐ ܥܒܕܝ ܗܘܘ ܠܗܘܢ. ܐܢ ܗܘܝ ܗܘܘ ܝܬܝܒ̈ܐ، ܐܝܐ ܝܠܗ ܕܝܘܢ ܐܢܐ ܒܐܡܪܐ، ܐܢ ܗܘܝ ܗܘܘ ܝܬܝܒ̈ܐ ܓܘ ܚܕ ܣܢܕ ܠܦܬܐ ܠܦܬܐ، ܦܪܨܘܦܐ ܠܦܪܨܘܦܐ، ܐܢܐ ܗܡܘܢܐ ܝܘܢ ܒܬ ܗܘܝܐ ܗܘܐ ܫܪܝܬܐ ܩܨܬ، ܣܒܒ ܚܕ ܡܦܪܡ ܗܘܐ ܐܘ ܐܚܪܢܐ. ܐܝܢܐ ܨܠܡܘܢ ܐܢܐ، ܡܘ ܐܡܪܝ ܠܗ ܒܥܪܒܝ، كتابنا وكتابكم. ܚܕ ܒܟܬܒܐ ܩܐ ܕܗܘ ܐܚܪܢܐ، ܐܘܐ ܒܟܬܒܐ ܘܚܕ ܠܐ ܦܪܡܘܝܐ ܗܘ ܐܚܪܢܐ. ܩܡܘ؟ ܣܒܒ ܬܪܝ ܡܕܪ̈ܫܝܬܐ ܦܪ̈ܝܫܐ ܝܗܘܘ ܕܦܝܠܣܘܦܘܬܐ. ܟܡܐ ܫܢ̈ܐ ܥܒܝܪܗܘܢ، ܫܢ̈ܐ ܥܒܝܪܗܘܢ ܩܕ ܗܝ ܥܕܢܬܐ ܕܐܚܪܢܐ ܫܘܪܐ ܠܗܘܢ، ܗܠܒܬ ܩܕ ܠܐ ܡܢܫܢ ܗܡܙܡܬܝ، ܡܠܟܐ ܒܕܒܩܐ ܝܠܗ ܚܨܐ ܕܩܘܪܝܠܘܣ ܓܘ Alexandria، ܝܡܪܝ ܩܕ ܚܬܐ ܕܡܠܟܐ ܘܒܟܬܐ ܕܡܠܟܐ ܪܒܐ ܦܫܟܫ̈ܐ ܩܘܒܠ ܠܗܘܢ ܡܢ Alexandria، ܚܠܝ̈ܐ ܘܕܗܒܐ ܘܓܪ̈ܡܐ ܕܦܝܠܐ ܘܡܢܕܝܢ̈ܐ. ܗܕܟܐ ܝܕܥܝܬܘܢ ܡܘ ܝܡܪܝ ܠܗ؟ واسطة؟ واسطة. ܗܕܟܐ واسطة ܥܒܕ ܠܗܘܢ، رشوة، رشوة ܥܒܕ ܠܗܘܢ، ܡܘܟܠ ܠܗܘܢ رشوة ܝܡܪܚ. ܩܐ ܕܐ ܐܚܪܢܐ ܢܩܒ̈ܐ، ܩܡܘ ܙܐ ܚܕ ܡܢ ܚܬܐ ܕܡܠܟܐ ܠܐ ܡܚܒܐ ܗܘܐ ܩܐ ܢܣܛܘܪܝܣ؟ ܡܢܘܟܘܢ ܩܡܘ؟ ܣܒܒ ܐܘܐ ܒܬܪ ܕܗܘܐ ܠܗ ܦܛܪܝܪܟܐ، ܝܥܒܕ ܗܘܐ ܩܘܪܒܢܐ، ܗܠܒܬ ܚܙܝܬܘܢ ܚܕܟܡܐ ܟܗܢ̈ܐ ܐܦܣܩܘܦ̈ܐ ܐܝܐ ܝܥܒܪܝ، ܟܐ ܩܪܒܝ ܓܘܗ، ܟܐ ܡܩܪܒܝ ܓܘܗ. ܐܗܐ ܡܢ ܣܒܒ ܚܬܐ ܕܡܠܟܐ ܝܗܘܐ، ܐܘܦ ܐܝܢ ܩܕܡܬܐ ܝܥܒܪܐ ܗܘܐ ܓܘ ܩܢܟܐ، ܩܪܒܐ ܗܘܐ. ܗܝ ܐܡܝܪܗ ܩܬܗ، no، no. ܐܢܬܝ ܠܐ ܡܨܝܬ، ܣܒܒ ܐܢܬܝ ܠܐ ܝܘܬ ܠܐ ܟܗܢܐ ܘܠܐ ܐܦܣܩܘܦܐ، ܐܢܬܝ ܠܐ ܡܨܝܬ ܥܒܪܬ ܠܐܟܐ، ܙܐ ܟܡܐ ܐܝܐ ܝܗܘܐ. ܐܡܝܪܗ ܐܢܬܝ ܒܬ ܟܠܝܬ ܠܒܕܪ، ܡܩܪܒܝ ܠܟܝ ܩܘܪܒܢܐ، ܐܝܢܐ ܩܕ ܥܒܪܬ ܓܘܝܐ ܓܘ ܩܢܟܐ، you can't. ܐܝܐ ܣܘܕܘ ܠܐ ܐܬܐ ܠܗ. ܐܢܐ ܚܬܐ ܕܡܠܟܐ ܐܘܐ ܗܕܟܐ ܥܒܕ ܒܝ، ܚܙܝ ܡܚܙܝܢܘܟ. ܘܗܪ ܗܕܟ ܗܘܐ ܠܗ ܩܕ ܡܚܙܝܐ ܠܗ. ܗܠܒܬ، ܒܬܪ ܕܡܘܚܪܡ ܠܗܘܢ، ܒܬܪ ܕܪܒܐ ܕܘܪܫܐ ܘܩܨܬܐ ܗܘܐ ܠܗܘܢ، ܒܕܒܩܘ ܝܢܐ، ܡܠܟܐ ܒܕܒܩܘ ܝܠܗ ܢܣܛܘܪܝܣ، ܫܕܘܪܗ ܝܠܗ نفي، ܝܥܢܝ exile. ܐܝܟܐ ܝܠܗ ܫܕܘܪܗ exile؟ ܓܘ Sinai Desert. ܓܘ Sinai، ܓܘ ܪܦܘܝܘ ܝܢܐ ܓܘ ܚܕ ܕܘܟܬܐ ܒܢܘܫܗ، ܒܬܦܩܐ ܝܠܗ ܚܕ ܝܘܡܐ، ܚܕ ܪܒܢ ܒܐܬܝܐ ܝܗܘܐ ܒܐܘܪܚܐ، ܒܚܙܝܐ ܝܠܗ ܚܕ ܕܘܟܬܐ ܕܘܠܗ ܚܕ ܐܢܫܐ ܣܒܐ ܝܬܝܒܐ ܗܕܟܐ ܓܘܗ. ܒܪܫ ܚܝܠ ܩܕ ܥܒܪ ܡܢܝܚ ܟܣܠܗ، ܒܥܒܪܐ ܝܠܗ، ܐܘܐ ܣܒܐ ܒܩܘܪܐ ܝܠܗ ܩܐ ܕܐܘܐ ܪܒܢ، ܒܐܡܪܐ ܝܠܗ: ܕܐܟܝ ܝܠܗ ܥܕܬܐ ܗܕܝܐ ܓܘ ܐܢܛܝܘܟ ܘܐܠܟܣܢܕܪܝܐ؟ ܐܘܐ ܒܐܡܪܐ ܝܠܗ ܩܬܗ: ܡܢ ܕܗܘ ܝܘܡܐ ܕܗܘ ܡܘܚܪܡܐ ܕܢܣܛܘܪܝܣ ܦܪܩ ܠܢ ܡܢܗ، ܥܕܬܐ ܫܠܝܠܗ. ܐܘܐ ܐܘܢ ܝܠܗ ܗܐ ܢܣܛܘܪܝܣ ܡܫܘܝܐ. ܐܡܝܪܗ ܩܬܗ: ܐܢܐ ܒܚܕܝܐ ܝܘܢ ܩܕ ܡܘܬܐ ܕܚܕ ܗܘܐ ܠܗ ܫܠܡܐ ܓܘ ܥܕܬܐ. ܗܠܒܬ ܠܐ ܝܕܥ ܠܗ ܡܢܝ ܝܗܘܐ، ܩܡ ܠܗ ܚܫ ܠܗ. ܐܝܢܐ ܟܠܗ ܟܬܒ̈ܐ ܕܢܣܛܘܪܝܣ ܡܘܩܕܐ ܝܢܐ. ܗܝܟ ܡܢܕܝ ܠܝܬ ܠܗ. ܐܚܟܝ ܚܕ ܟܬܒܐ ܦܠܝܛ ܠܗ، ܩܡ ܡܫܟܚܝ ܠܗ، lately ܡܘܫܟܚ ܗܘܐ ܩܡ ܚܕܟܡܐ ܫܢ̈ܐ، ܫܡܗ ܝܗܘܐ Bazaar of Heraclitus، ܒܙܪ ܕܗܪܩܠܝܕܣ. ܐܘܐ ܚܕ ܪܒܢ ܝܗܘܐ ܟܬܝܒܗ، ܕܝܗܘܐ ܥܒܝܕܐ interview ܡܢ ܢܣܛܘܪܝܣ، ܟܬܝܒܐ ܝܠܗ ܟܠܗ ܗܡܙܡܝܬ̈ܗ. ܟܠ ܡܢܕܝ ܕܟܐ ܩܪܚ ܠܗ ܒܘܬ ܡܪܝ ܢܣܛܘܪܝܣ ܝܢ ܢܣܛܘܪܝܣ ܓܘ Encyclopedia Britannica، ܓܘ ܟܬܒ̈ܐ، ܒܚܙܝܬܘܢ ܟܠܗ heretic, heretic, heretics. ܣܒܒ ܐܝܬܢ ܬܪܝ Nestorianism، ܐܝܬܢ ܬܪܝ ܢܣܛܘܪܢܝܘܬܐ ܓܘ ܕܘܢܝܐ. ܚܕ ܝܠܗ classical ܢܣܛܘܪܢܝܘܬܐ، ܡܢܝ ܡܘܬܒܐ ܠܗ ܓܘ ܕܘܢܝܐ؟ ܡܘܬܒܐ ܠܗܘܢ ܕܪܩܘܒܠܝ̈ܐ ܕܢܣܛܘܪܝܣ. ܐܡܝܪܗܘܢ ܐܘܐ ܟܐ ܗܡܢ ܗܘܐ ܐܝܬ ܗܘܐ ܬܪܝ ܡܫܝܚ̈ܐ. ܐܘܐ ܟܐ ܗܡܢ ܗܘܐ ܩܕ ܡܪܬܝ ܡܪܝܡ ܠܐ ܝܠܗ ܝܡܐ ܕܐܠܗܐ، ܐܘܐ ܗܕܟܐ، ܐܘܐ ܗܕܟܐ. ܟܠܗ ܐܢܝ ܦܠܛ ܠܗܘܢ ܦܬܐ. ܐܝܢܐ the true ܗܡܙܡܝܬ̈ܐ ܕܢܣܛܘܪܝܣ ܐܝܡܢ ܝܕܥ ܠܢ؟ ܥܕܢܐ ܕܡܛܐ ܠܗ ܐܗܐ ܟܬܒܐ ܠܐܝܕܢ ܒܙܪܥܐ ܕܗܪܩܠܝܕܣ. ܩܐ ܛܘܦܣܐ، ܡܝܢܘܟܘܢ ܚܕ ܡܢܕܝ ܕܟܐ ܐܡܪܝ ܠܗ، ܓܘ internet ܒܚܙܝܬ ܠܗ، ܒܟܬܒܐ ܝܢܐ، ܐܘܦ ܡܪܝ ܩܘܪܠܘܣ ܒܟܬܒܐ ܝܠܗ ܒܣܘ. ܒܐܡܪܐ ܝܠܗ ܢܣܛܘܪܝܣ ܐܡܝܪܗ، ܕܐܟܝ ܒܥܝܬܘܢ ܐܢܐ ܚܕ ܝܠܐ ܬܪܝ ܝܪ̈ܚܐ، ܐܫܬܐ ܝܪ̈ܚܐ ܩܪܢ ܠܗ ܐܠܗܐ؟ ܕܐܟܝ ܗܘܝܐ ܚܕ، ܘܕܐܟܝ ܐܢܐ ܡܨܢ ܩܒܠܢ ܩܕ ܚܕ ܐܠܗܐ ܕܟܐ ܡܐܬ ܘܝܐܟܠ، ܚܕ ܐܢܫܐ ܕܝܐܟܠ ܘܫܬܐ ܘܐܝܐ ܘܩܪܢ ܠܗ ܐܠܗܐ؟ ܐܗܐ ܟܠܗ ܕܘܢܝܐ ܚܫܒܐ ܢܣܛܘܪܝܣ ܗܕܟܐ ܝܠܗ ܟܬܝܒܐ. ܐܝܢܐ ܬܪܝ ܙܒܘܛܝܬ̈ܐ ܐܝܬܢ، ܬܪܝ proofs ܐܝܬܢ، ܩܕ ܐܢܝ ܗܡܙܡܝܬ̈ܐ ܟܠܗ ܕܘܓܠܐ ܝܢܐ. ܕܐܟܝ ܥܒܕܚ ܠܗܘܢ proof؟ ܚܕ ܝܠܗ ܡܢ ܟܬܒܐ ܕܝܗ ܒܙܪܥܐ ܕܗܪܩܠܝܕܣ، ܬܪܝ، ܐܗܐ ܗܝܡܢܘܬܐ ܥܕܢܐ ܕܡܛܐ ܠܗ ܩܬܢ ܓܘ ܡܕܢܚܐ، ܐܚܢܢ ܠܝܬ ܠܢ ܗܕܟܐ ܡܢܕܝ. ܐܚܢܢ ܐܗܐ ܡܢܕܝ ܟܐ ܐܡܪܚ ܟܠ ܕܟܐ ܗܡܢ ܒܝܗ ܝܠܗ ܗܪܛܝܩܐ، ܠܐ ܝܠܗ ܕܘܙ. So ܕܐܟܝ ܗܘܝܐ ܢܣܛܘܪܝܣ ܐܢܝ ܐܡܝܪܐ ܝܠܗ؟ ܐܢ ܗܘܐ ܐܡܝܪܐ، ܐܢ ܕܢܦܠܝ ܒܬܪܗ، automatically promote ܒܬ ܥܒܕܝ، ܠܐ ܝܠܗ، promote ܒܬ ܥܒܕܝ ܝܘܠܦܢܐ ܕܝܗ. ܐܝܢܐ ܥܕܬܐ ܕܡܕܢܚܐ ܐܗܐ ܝܘܠܦܢܐ ܗܝܟ ܥܕܢܐ ܠܐ ܝܠܗ. ܘܐܬܢ ܐܢܝ ܒܘܩܪ̈ܐ ܚܕ ܒܚܕ ܒܬ ܒܩܪܢ ܠܗܘܢ، ܒܩܪܢ ܐܢܫ̈ܐ ܡܘ ܟܐ ܐܡܪܝ، ܡܨܪ̈ܝܐ، ܥܕܬܐ ܕܡܨܪ̈ܝܐ ܡܘ ܟܐ ܐܡܪܐ ܒܘܬ ܥܕܬܐ ܕܡܕܢܚܐ ܘܒܘܬ ܢܣܛܘܪܝܣ، ܘܐܚܢܢ ܡܘ ܝܠܗ ܓܘܘܒ ܕܝܢ ܩܬܗ. ܒܬ ܚܙܝܬܘܢ ܩܕ ܟܠܗ ܝܠܗ misunderstanding. ܟܠ ܕܐܟܝ ܕܗܘܝܐ. ܒܬܪ ܕܒܕܒܩܐ ܝܢܐ، ܫܕܘܪܐ ܝܢܐ ܘܡܝܬܐ ܝܠܗ ܗܠܒܬ ܓܘ Sinai Desert ܡܝܬܐ ܝܠܗ، ܘܐܗܐ ܩܨܬ ܦܪܩܐ ܝܠܗ ܕܢܣܛܘܪܝܣ، ܕܒܪܐ ܝܠܗ ܬܪܥܐ ܕܝܗ. ܐܝܢܐ ܫܘܪܐ ܠܗܘܢ ܒܢܦܠܐ ܒܬܪ ܟܠ ܕܩܒܠ ܗܘܐ ܠܗ ܢܣܛܘܪܝܣ ܐܝܟ ܦܛܪܝܪܟܐ، ܫܘܪܐ ܠܗܘܢ ܐܘܦ ܗܘ ܒܕܒܩܗ. ܪܒܐ ܡܢ ܩܫ̈ܐ، ܐܦܣܩܘܦ̈ܐ، ܫܡܫ̈ܐ، ܐܝܟܐ ܥܪܩ ܠܗܘܢ؟ ܚܫ ܠܗܘܢ ܩܐ ܦܪܫܝܐ. ܣܒܒ ܝܗܘܐ ܓܘ West، ܘܐܝܬ ܗܘܐ ܦܪܡܢ ܕܪܩܘܒܠܗ ܓܘ West، ܐܝܬ ܗܘܐ decree ܦܘܠܛܐ ܝܗܘܐ ܩܕ ܟܠܗ ܐܢܝ to be arrested، ܦܝܫܝ ܕܒܝܩܐ ܘܬܘܠܡܐ ܘܕܪܝ ܓܘ ܕܘܣܟ. ܡܘ ܒܥܒܕܝ؟ ܩܡ ܠܗܘܢ ܟܠܗ ܥܪܩ ܠܗܘܢ، ܚܫ ܠܗܘܢ ܩܐ ܦܪܫܝܐ، ܥܒܪ ܠܗܘܢ ܟܣܠܢ، ܡܘܝܐ ܠܗܘܢ ܟܠܗ ܬܚܡܢܬܐ ܘܕܘܪܫܐ ܕܝܗ، ܕܪܝ ܠܗܘܢ ܒܪܝܫܢ ܓܘ ܦܪܫܝܐ. ܥܕܢܬܐ ܕܐܕܣܐ ܐܝܬ ܗܘܐ ܠܗ ܡܕܪܫܬܐ ܬܡܐ، ܢܣܝܒܣ ܒܩܪܝܘ ܝܢܐ. ܪܒܝ̈ܐ ܕܝܗ ܫܘܪܐ ܠܗܘܢ ܗܘܝܐ ܚܕܟܡܐ ܡܢ ܕܐܢܝ ܪܒܝ̈ܐ ܕܝܗܘܐ ܬܠܡܝ̈ܕܐ ܕܢܣܛܘܪܝܣ، ܡܩܪܘܝܐ ܝܘܠܦܢܐ ܓܘܢ. ܐܝܢܐ ܗܠܒܬ officially ܗܝܡܢ ܥܕܢܬܐ ܕܐܬܐ ܠܗܘܢ ܛܠܒ ܠܗܘܢ ܡܢܢ ܩܕ ܐܘܦ ܐܚܢܢ ܡܚܪܡܚ ܠܗ ܢܣܛܘܪܝܣ، ܐܚܢܢ ܐܡܝܪܢ، ܐܚܢܢ ܐܘܦ ܚܕ ܐܢܫܐ ܠܐ ܡܚܪܡܚ. ܐܚܢܢ ܫܘܠܢ ܠܐ ܝܠܗ ܕܚܪܡܐ. ܐܗܐ ܫܘܠܐ ܕܝܘܟܘܢ ܝܠܗ. ܐܝܢܐ ܡܝܡܘܢ ܚܙܚ ܡܘ ܝܠܗ ܒܐܡܪܐ ܢܣܛܘܪܝܣ. ܡܘܝܐ ܠܗܘܢ ܩܬܢ ܟܬܒ̈ܐ ܕܝܗܘܐ ܒܟܬܒܐ ܩܐ ܕܐܢܝ ܕܪܩܘܒܠܝ̈ܐ ܕܝܗ. ܚܙܝܐ ܠܢ ܟܠܢ ܘܒܐܡܪܢܘܟܘܢ ܡܘ ܐܡܝܪܢ ܒܣ. ܚܕ ܡܢ ܡܢܕܝܢ̈ܐ problem ܝܗܘܐ ثئوܬܘܟܘܣ، ܡܪܬܝ ܡܪܝܡ ܝܡܐ ܕܐܠܗܐ. ܐܝܢܐ ܐܬܚ ܐܕܝܐ ܗܡܙܡܚ ܒܘܬ ܗܝܡܢܘܬܐ ܕܥܕܬܐ ܕܡܕܢܚܐ ܘܡܘܕܝ ܦܘܪܫܘܢܝܐ ܝܢ ܟܡܐ ܩܘܪܒܐ ܝܠܗ ܥܠ ܢܣܛܘܪܝܣ. ܐܢܐ ܡܘ ܩܡ ܠܝ ܥܒܕ ܠܝ؟ ܥܒܕ ܠܝ ܚܕܟܡܐ questions، ܒܘܩܪ̈ܐ، ܕܐܚܬܘܢ ܐܢܫ̈ܐ ܒܩܪܝ ܠܗܘܢ، ܩܕ ܐܢܐ ܓܘܘܒܢ ܠܗܘܢ. ܚܕ ܡܢܝܗܝ ܝܠܗ ܒܘܬ ܡܪܬܝ ܡܪܝܡ ܝܡܐ ܕܐܠܗܐ. ܐܬܚ ܐܗܐ ܝܠܗ ܗܘ question ܕܟܠܗ ܐܢܫ̈ܐ ܘܟܠܗ ܥܕܬ̈ܐ ܟܐ ܩܪܝ ܠܗ ܡܪܬܝ ܡܪܝܡ ܝܡܐ ܕܐܠܗܐ. ܐܚܟܝ ܥܕܬܐ ܕܡܕܢܚܐ ܠܐ ܟܐ ܩܪܝܐ ܠܗ ܡܪܬܝ ܡܪܝܡ ܝܡܐ ܕܐܠܗܐ، ܟܐ ܩܪܝܐ ܠܗ ܡܪܬܝ ܡܪܝܡ ܝܡܐ ܕܡܫܝܚܐ ܐܠܗܢ. ܘܐܗܐ ܗܕܝܐ ܦܫܩܢܗ ܩܬܘܟܘܢ، ܒܬ ܚܙܝܬܘܢ ܩܕ ܬܪܘܢܬܝܗܝ ܚܕ ܡܢܕܝ ܝܢܐ. There's no difference between them. ܐܚܟܝ terminology ܝܠܗ. ܐܚܟܝ terminology ܟܠܝܬܐ ܝܠܗ ܡܘܚܐ، ܡܘ ܝܠܗ ܬܚܡܘܢܐ. ܩܐ ܛܘܦܣܐ ܒܐܡܪܢܘܟܘܢ، ܥܕܢܬܐ ܕܐܢܐ ܒܥܐ ܠܝ ܗܘܢ citizen ܕܐܘܣܬܪܠܝܐ، ܐܡܪܝܟܝܐ، ܒܝܠܝ ܗܘܢ citizen ܕܐܘܣܬܪܠܝܐ. ܐܡܪܝܟܝ̈ܐ ܐܡܝܪܘܢ ܩܬܝ ܗܠܐ ܠܝܬ ܗܘܐ ܐܝܐ dual nationality ܩܕ ܗܘܝ ܠܘܟ two passport. ܐܡܝܪܘܢ ܗܐ ܐܝܬܠܢ ܚܕܟܡܐ questions ܓܪܓ، ܐܡܪܝܟܝ̈ܐ ܐܡܝܪܘܢ ܐܝܬܠܢ ܚܕܟܡܐ questions ܓܪܓ ܒܩܪܚ ܠܗܘܢ ܡܢܘܟ ܩܕ ܐܚܢܢ ܢܩܒܠܚ ܩܕ ܗܕܝ ܗܘܝܬ، ܫܩܠܬ ܚܕ citizenship ܐܚܪܬܐ. ܐܡܝܪܝ okay. ܚܕ ܒܘܩܪܐ ܝܗܘܐ. ܐܢܐ ܐܡܝܪܝ ܟܡܐ ܚܕ ܒܘܩܪܐ ܝܗܘܐ؟ ܒܘܩܪܐ ܡܘܕܝ ܝܗܘܐ؟ ܐܢܬ ܓܘ ܬܚܡܢܬܘܟ، ܥܕܢܐ ܕܫܩܝܠܐ ܠܘܟ citizen ܕܐܡܪܝܟܐ، ܬܚܡܘܢܐ ܝܘܬ ܗܘܐ ܚܕ ܝܘܡܐ ܒܬ ܐܬܐ ܩܕ drop ܥܒܕܬ ܠܗ؟ ܐܡܝܪܝ ܠܐ. طبعا ܠܐ ܝܘܢ ܗܘܐ ܝܕܝܥܐ ܩܕ ܒܬ ܐܬܢ ܐܘܣܬܪܠܝܐ، ܚܝܢ ܓܘ ܐܘܣܬܪܠܝܐ. ܐܡܝܪܘܢ okay, thank you. Stamp ܡܚܝ ܠܗܘܢ، ܝܗܒ ܠܗܘܢ ܩܬܝ dual nationality. ܟܠ ܡܢܕܝ ܕܐܟܝ ܬܚܡܢܬ، ܡܘܚܐ ܕܐܟܝ ܒܥܐ ܬܚܡܢ ܠܗ ܩܨܬ، ܗܘ ܕܐܟܝ ܦܫܩ ܠܗ ܩܨܬ، ܒܬ ܝܕܥܬ. ܐܬܚ ܚܙܚ، ܩܕܡ ܕܗܡܙܡܢ ܡܪܬܝ ܡܪܝܡ ܝܡܐ ܕܐܠܗܐ ܝܠܗ ܝܢ ܝܡܐ ܕܡܫܝܚܐ ܝܠܗ، ܡܘܕܝ ܝܠܗ، ܕܐܟܝ. ܥܕܬܐ ܟܐ ܗܡܢܐ، ܗܘ ܡܐ ܗܘܡܙܡ ܠܝ ܘܡܢܕܪܫ repeat ܒܬ ܥܒܕܢ ܚܕܐ ܓܗܐ ܐܚܪܬܐ ܣܒܒ ܐܢܢܩܝܬܐ ܝܠܗ. ܚܕܐ ܓܗܐ ܐܢܫܐ ܚܒܪܐ ܬܪܝ ܓܗ̈ܐ ܬܢܝ ܠܗ، ܬܠܬܐ ܓܗ̈ܐ ܨܦܝܝ ܝܠܗ. ܗܝܡܢܘܬܢ ܐܗܐ ܝܠܗ، ܗܝܡܢܘܬܐ ܡܫܝܚܝܬܐ. ܐܚܢܢ ܘܩܬܘܠܝܩܝ̈ܐ ܘܐܢܛܝܘܟ، ܐܢܛܝܟܝܐ ܘܡܠܟܝ̈ܐ ܘܐܚܪ̈ܢܐ، ܗܕܟܐ ܟܐ ܗܡܢܝ. ܩܕ ܡܫܝܚܐ ܐܝܬ ܠܗ ܬܪܝ ܟܝܢ̈ܐ، ܐܝܬ ܠܗ two natures، طبيعتين ܒܥܪܒܝ ܒܩܪܝܐ ܝܢܐ. ܟܝܢܐ ܐܠܗܝܐ ܘܟܝܢܐ ܐܢܫܝܐ. الطبيعة الإلهية والطبيعة ناسوت الإنسان. ܐܢܝ ܬܪܘܢܬܝ ܚܘܝܕܐ ܝܢܐ ܥܡ ܐܘܕܠܐ ܓܘ ܦܪܨܘܦܐ، ܓܘ ܚܕ human being، ܫܡܗ ܝܠܗ ܝܫܘܥ ܒܪܘܢܐ ܕܡܪܬܝ ܡܪܝܡ. ܐܗܐ ܡܫܝܚܐ ܝܫܘܥ ܒܪܘܢܐ ܕܡܪܬܝ ܡܪܝܡ، ܥܕܢܐ ܕܗܘܐ ܠܗ ܡܢ ܟܪܣܐ ܕܝܡܗ، ܕܐܟܝ ܗܘܐ ܠܗ؟ ܐܬܐ ܠܗ ܡܠܐܟܐ. ܗܕܝܐ ܒܬ ܐܬܢ ܠܗܝܡܢܘܬܐ ܕܝܢ، ܗܐ؟ ܐܚܢܢ ܡܕܢܚܐ. ܐܬܐ ܠܗ ܡܠܐܟܐ. ܐܡܝܪܗ ܫܠܡܐ ܠܟܝ ܡܪܝܡ ܡܠܝܬܐ ܡܫܦܩܬ. ܓܘ ܕܗܘ ܗܡܙܡܬܐ ܕܫܠܡܐ ܕܪܐ ܠܗ، ܡܪܬܝ ܡܪܝܡ ܗܘܐ ܠܗ ܒܝܠܐ. ܒܛܢܐ. ܠܐܟܐ ܗܕܝܐ، the logos ܝܐܡܪܝ ܠܗ، ܝܥܢܝ the word، الكلمة. ܕܝܗܘܐ ܓܘ ܥܩܠܕܪܘܬܐ ܕܐܠܗܐ، ܓܘ ܬܚܡܢܬܐ ܕܐܠܗܐ، ܚܝܠܐ ܕܐܠܗܐ. ܗܘ ܠܘܓܘ ܐܬܐ ܠܗ ܒܪܘܚܐ ܕܩܘܕܫܐ، ܫܩܠ ܠܗ ܦܓܪܐ ܡܢ ܡܪܬܝ ܡܪܝܡ، ܚܘܝܕ ܠܗ ܥܡܗ، ܗܘܐ ܠܗ ܒܪܢܫܐ. ܩܕ ܡܫܝܚܐ ܥܕܢܐ ܕܦܠܛ ܗܘܐ ܚܕܪ ܗܘܐ، ܐܪܒܥܒܫܒܐ ܐܚܪܢܐ ܕܐܡܝܪܝ، ܡܘܩܡ ܠܗ ܡܝ̈ܬܐ، ܒܘܣܡ ܠܗ ܡܪ̈ܥܢܐ، ܐܟܠ ܠܗ، ܟܦܢ ܠܗ، ܒܟܐ ܠܗ، ܟܪܒ ܠܗ. ܟܠ ܐܢܝ ܝܗܘܐ ܕܝܠܝܬ̈ܐ، ܝܥܢܝ characters، صفات ܡܚܙܘܝܐ ܝܗܘܐ ܕܐܠܗܘܬܗ، ܘܗܪ ܒܕܗܝ ܥܕܢܐ ܕܝܗܘܐ ܒܪܢܫܐ. ܒܪܢܫܘܬܗ ܡܐܝܟܐ ܫܩܝܠܐ ܠܗ؟ ܡܢ ܡܪܬܝ ܡܪܝܡ. ܣܒܒ ܐܚܢܢ، ܐܝܐ ܝܠܗ ܕܢܣܛܘܪܝܣ ܠܕܐܝܐ ܡܘܩܘܝܠܗ. ܐܚܢܢ ܐܡܝܪܢ ܐܠܗܐ، ܐܗܐ ܠܘܓܘ، ܝܥܢܝ the word، الكلمة. ܠܐܟܐ ܚܕܟܐ ܗܘܝܡܘܢ ܡܪܝܟܘܢ ܒܝܢܘܟܘܢ، ܣܒܒ ܚܕܟܐ ܡܡܪܢ ܪܫܘܟܘܢ. ܐܝܢܐ ܡܫܡܥܝܡܘܢ ܨܦܝܝ ܡܘܢ ܡܪܐ. ܥܕܢܐ ܕܫܩܠ ܠܗ ܝܠܐ ܡܢ ܟܪܣܐ ܕܡܪܬܝ ܡܪܝܡ، ܐܗܐ ܝܠܐ، ܐܠܗܘܬܐ ܐܝܬ ܗܘܐ ܡܢܗ، ܚܘܝܕܬܐ ܝܗܘܐ ܥܡܗ. ܐܠܗܘܬܐ ܢܛܝܪܬܐ ܝܗܘܐ ܩܐ characters ܕܝܗ، ܩܐ صفات ܕܝܗ، ܩܐ ܟܝܢܐ ܕܝܗ. ܐܕܝܐ ܒܐܡܪܝܬܘܢ ܕܐܟܝ، ܡܘ ܝܠܗ ܡܥܢܝܘܟ؟ ܛܘܦܣܐ. ܥܕܢܐ ܕܐܡܪܢ ܩܬܘܟܘܢ، ܐܗܐ ܟܝܢܐ ܕܩܝܣܐ ܝܠܗ، ܡܘ ܝܠܗ ܡܥܢܝܐ؟ ܡܥܢܝܐ ܟܠ ܡܢܕܝ ܕܐܝܕܡܐ ܠܕܐܗܐ ܩܝܣܐ، ܟܝܢܐ ܕܝܗ، طبيعة ܕܝܗ، nature ܕܝܗ، ܐܬܝܬܐ ܝܠܗ ܡܢ ܩܝܣܐ. ܐܗܐ ܟܝܢܐ ܕܦܪܙܠܐ ܝܠܗ، ܟܠ ܡܢܕܝ ܕܝܠܗ ܐܬܝܐ ܡܢ ܟܝܢܐ ܕܦܪܙܠܐ ܝܠܗ. ܡܢ nature ܕܝܗ ܝܠܗ ܦܪܙܠܐ. ܟܠ ܡܢܕܝ ܝܠܗ general، ܟܝܢܐ ܐܝ ܥܕܢܐ ܕܐܡܪܢ، ܩܐ ܛܘܦܣܐ ܐܝ ܥܕܢܐ ܕܐܡܪܢ ܟܝܢܐ ܐܢܫܝܐ، ܠܐ ܝܘܢ ܗܡܙܘܡܐ ܒܘܬ ܚܕ ܦܪܨܘܦܐ. ܐܠܐ ܗܡܙܘܡܐ ܝܘܢ general، the human nature. ܐܝ ܥܕܢܐ ܕܗܡܙܡܚ ܟܐ ܐܡܪܚ human nature، الطبيعة الإنسانية. ܐܝܢܐ ܐܢܐ، ܐܝ ܥܕܢܐ ܕܐܡܪܚ الطبيعة الإنسانية، ܚܘ ܠܐ ܝܠܗ ܡܥܢܝܝ ܩܫܐ ܪܡܢ ܝܢ ܩܫܐ ܦܠܢ ܝܢ. ܠܐ، ܠܐ، ܐܢܐ ܗܡܙܘܡܐ ܝܘܢ general. ܟܠܢ ܝܘܚ، ܩܡܘܕܝ ܕܡܚ ܠܥܘܕܠܐ؟ ܒܠܟܐ ܦܪܨܘܦܐ ܠܐ ܕܡܚ ܠܥܘܕܠܐ. ܐܝܢܐ ܚܕ ܡܢܕܝ ܟܐ ܡܕܡܝ ܠܢ ܠܥܘܕܠܐ. ܡܘܕܝ ܝܠܗ؟ Human nature. ܣܒܒ ܟܠܢ ܐܝܬܠܢ ܐܗܐ طبيعة، ܐܗܐ ܟܝܢܐ ܐܢܫܝܐ، ܐܗܐ human nature ܕܝܠܗ ܒܝܢ. So ܐܝ ܥܕܢܐ ܕܐܢܐ ܐܡܪܢ ܟܝܢܐ ܐܠܗܝܐ ܝܠܗ، ܝܥܢܝ ܗܡܙܘܡܐ ܝܘܢ ܒܘܬ ܟܝܢܐ ܕܐܠܗܘܬܐ. ܠܐ ܝܘܢ ܒܣܝܪܗ ܐܚܟܝ ܒܚܕ ܦܪܨܘܦܐ، ܐܠܐ ܒܣܝܪܗ ܝܘܢ ܒܐܠܗܐ ܒܓܢܗ. ܐܝ ܥܕܢܐ ܕܚܕ ܒܩܪ ܐܡܪܘܟ ܕܐܟܝ ܝܠܗ ܐܠܗܐ، ܒܬ ܐܡܪܬ ܐܝܬܠܗ ܟܝܢܐ ܐܠܗܝܐ. ܕܐܟܝ ܐܚܢܢ ܐܝܬܠܢ ܟܝܢܐ ܐܢܫܝܐ، ܐܘܢ ܐܝܬܠܗ ܟܝܢܐ ܐܠܗܝܐ. ܐܝܢܐ ܐܘܢ ܝܚܝܕܝܐ ܝܠܗ. ܠܝܬܠܗ ܐܚܪܢܐ ܕܟܐ ܕܡܝ ܐܠܗ، ܝܠܗ ܒܢܘܫܗ. He individual ܝܠܗ ܐܠܗܐ، ܐܗܐ ܟܝܢܐ ܒܝܗ ܝܠܗ. ܡܪܬܝ ܡܪܝܡ، ܐܝ ܥܕܢܐ ܕܝܠܐ ܗܘܐ ܠܗ ܡܢܗ، ܐܚܢܢ ܡܘ ܐܡܝܪܢ؟ ܐܡܝܪܢ ܡܪܬܝ ܡܪܝܡ ܝܗܒܠܗ ܟܝܢܐ ܐܢܫܝܐ ܩܐ ܕܐܗܐ logos، ܩܐ ܕܐܗܐ the word. ܠܐ ܝܗܒܠܗ ܟܝܢܐ ܐܠܗܝܐ، ܣܒܒ ܐܠܗܐ ܠܐ ܡܨܐ ܕܫܩܠ ܠܗ ܟܝܢܐ ܕܝܗ ܡܢܢ ܒܪܢܫܐ، ܣܒܒ ܡܢ ܒܒܐ ܝܠܗ ܐܬܝܐ. ܟܘ ܪܒܐ naturally، ܚܕ ܡܢܕܝ ܪܒܐ ܦܫܝܛܐ ܝܠܗ. ܐܠܗܘܬܐ ܕܡܫܝܚܐ ܠܐ ܝܠܗ ܐܬܝܬܐ ܡܢ ܡܪܬܝ ܡܪܝܡ. ܡܐܝܟܐ ܝܠܗ ܐܬܝܬܐ ܐܠܗܘܬܐ ܕܡܫܝܚܐ؟ ܐܬܝܬܐ ܝܠܗ ܡܢ ܐܠܗܐ ܒܓܢܗ. ܩܕ ܐܡܝܪܗ ܒܒܝ، ܩܪܝ ܗܘܐ ܐܡܪ ܗܘܐ ܒܒܝ ܕܒܫܡܝܐ. ܩܕ ܐܡܝܪܢ ܐܝܬܢ ܒܒܐ، ܐܝܬܢ ܒܪܘܢܐ، ܐܝܬܢ ܪܘܚܐ ܕܩܘܕܫܐ. ܘܡܪܬܝ ܡܪܝܡ ܝܡܐ ܗܘܐ ܠܗ ܩܐ ܕܗܝ ܐܢܫܘܬܐ، ܣܒܒ الناسوت، الإنسانية، ܡܘܕܝ ܩܪܝܬܘܢ ܠܗ، ܟܝܢܐ ܐܢܫܝܐ ܕܡܫܝܚܐ ܡܐܝܟܐ ܩܡ ܫܩܠ ܠܗ؟ ܡܢ ܡܪܬܝ ܡܪܝܡ. Obviously، ܡܢ ܡܪܬܝ ܡܪܝܡ ܫܩܠ ܠܗ، ܚܘ ܠܐ ܫܩܠ ܠܗ ܡܢ ܚܕ ܕܘܟܬܐ ܐܚܪܬܐ. ܗܕܝܐ ܐܟܐ ܡܘܚ ܡܠܘܦܐ، ܘCatholics ܙܐ ܡܘܕܝ ܡܠܦܝ، ܘܚܕܟܡܐ ܡܢ Orthodox ܡܘܕܝ ܡܠܦܝ. ܟܠܢ ܟܐ ܣܙܓܪܚ ܒܕܐܗܐ. ܩܕ ܐܢܝ ܬܪܝ، ܟܝܢܐ ܐܠܗܝܐ ܘܟܝܢܐ ܐܢܫܝܐ، ܚܘܝܕܐ ܝܢܐ، united ܝܢܐ. ܠܝܬ mixture ܓܘܝܗܝ. ܝܥܢܝ، ܐܢܫܘܬܐ ܠܐ ܡܨܝܐ ܚܙܕܓܐ ܠܐܠܗܘܬܐ، effect ܥܒܕܐ ܠܐܠܗܘܬܐ، damage ܥܒܕܐ ܩܐ ܐܠܗܘܬܐ. ܐܝܢܐ ܐܠܗܘܬܐ ܡܨܝܐ ܕܝܗܒܐ ܕܝܠܝܬ̈ܐ ܕܝܗ ܩܐ ܕܐܗܐ ܐܢܫܘܬܐ، ܩܕ ܡܪܡܐ ܠܗ ܠܚܕ ܕܪܓܐ ܐܠܗܝܐ ܓܘܪܐ. ܩܕ ܐܚܢܢ ܥܕܬܐ ܕܡܕܢܚܐ، ܘܢܣܛܘܪܘܣ ܙܐ ܐܡܝܪܗ، ܐܡܝܪܗ ܠܐ ܡܨܝܬܘܢ ܐܡܪܝܬܘܢ ܐܠܗܐ ܦܝܫܠܗ ܓܘܢܓܪܐ. ܠܐ ܡܨܝܬܘܢ ܐܡܪܝܬܘܢ ܐܠܗܐ ܡܝܬܠܗ. ܐܠܗܐ ܠܐ ܡܐܬ. ܒܪܢܫܐ ܟܐ ܡܐܬ. ܐܝܢܐ ܗܘ ܕܡܝܬܠܗ ܥܠ ܩܝܣܐ ܕܙܩܝܦܐ ܝܗܘܐ ܒܪܢܫܐ ܘܐܠܗܐ ܙܐ. ܙܐ ܐܗܐ ܝܠܗ ܕܫܘܪܐ ܠܗܘܢ ܒܠܒܘܓܐ ܓܘ ܐܘܕܠܐ. ܚܕ ܐܡܝܪܗ، okay، ܐܢ ܐܢܬ ܐܡܪܬ ܐܗܐ ܕܝܠܗ ܠܩܝܣܐ ܝܠܗ ܐܠܗܐ، ܒܣ ܗܐ ܐܠܗܐ ܡܝܬܠܗ. ܐܡܪܗ ܠܐ ܐܡܘܪܘܢ ܐܠܗܐ ܡܝܬܠܗ. ܣܒܒ ܐܢܝ ܣܓܕܢ̈ܐ ܕܨܢܡ̈ܐ ܘܢܘܟܪ̈ܝܐ، ܥܕܢܐ ܕܫܡܥܝ ܠܗ ܐܗܐ ܚܒܪܐ ܐܡܪܬܘܢ ܐܠܗܐ ܡܝܬܠܗ، ܒܬ ܥܓܒ، ܐܡܪ ܡܘܕܝ ܐܠܗܐ ܐܝܬܠܘܟܘܢ ܩܕ ܡܐܬ؟ ܐܢܝ ܐܡܝܪܗܘܢ ܠܐ، ܐܝܢܐ ܩܡ ܠܗ ܡܢ ܓܘ ܕܡܝ̈ܬܐ. ܐܡܪܐ ܝܠܗ ܗܐ، I know ܩܡ ܠܗ، ܐܢܐ ܙܐ ܐܡܘܢܐ ܝܘܢ ܩܡ ܠܗ ܡܢ ܓܘ ܕܡܝ̈ܬܐ ܣܒܒ ܐܠܗܐ ܝܗܘܐ. ܐܝܢܐ ܐܗܐ ܚܒܪܐ ܠܐ ܝܠܗ ܓܘܢ، ܠܐ ܝܠܗ ܠܚܝܡܐ ܩܕ ܡܦܠܚܚ ܠܗ. ܐܚܢܢ ܥܕܬܐ ܕܡܕܢܚܐ، ܗܠܐ ܢܣܛܘܪܘܣ ܐܗܐ ܡܢܕܝ ܠܐ ܬܢܝ ܗܘܐ ܠܗ، ܠܐ ܗܡܙܡ ܗܘܐ ܠܗ، ܐܚܢܢ ܗܝܟ ܥܕܢܐ ܠܐ ܝܘܚ ܡܘܦܠܚܐ ܚܒܪܐ ܐܠܗܐ ܡܝܬܠܗ. ܠܐ ܓܘ ܟܬܒܢ، ܠܐ ܓܘ ܨܠܘܬܢ، ܟܠܗ ܐܡܪܚ ܗܘܐ ܡܫܝܚܐ ܡܝܬܠܗ، ܡܫܝܚܐ ܐܠܗܢ ܡܝܬܠܗ. ܐܝܢܐ ܐܗܐ ܠܐ ܝܠܗ ܡܥܢܝܐ ܩܕ ܠܐ ܗܡܢܝ ܩܕ ܡܫܝܚܐ ܝܠܗ ܐܠܗܐ. ܡܫܝܚܐ ܝܠܗ ܐܠܗܐ. ܐܠܗܐ كامل ܘܒܪܢܫܐ كامل. ܕܥܪܢ ܚܕܟܐ ܠܡܪܬܝ ܡܪܝܡ ܡܢܕܪܫ. ܐܚܢܢ ܡܘ ܐܡܝܪܢ؟ ܐܡܝܪܢ ܐܗܐ ܡܪܬܝ ܡܪܝܡ ܕܝܠܗ ܩܕܝܫܬܐ، ܕܝܠܗ ܒܬܘܠܬܐ، ܕܝܠܗ ܫܡܝܐ ܕܬܪܝ، ܕܝܠܗ ܡܠܟܬܐ ܕܫܡܝܐ، ܕܝܠܗ ܟܠ ܐܢܝ ܚܩܪ̈ܐ ܕܝܗܒܚ ܠܗܘܢ ܩܬܗ ܓܘ ܨܠܘ̈ܬܢ. ܘ by the way، ܐܝܐ ܙܐ ܒܥܝܢ ܝܕܥܝܬܘܢ ܟܠܘܟܘܢ ܐܢܝ ܕܝܢܐ ܒܫܡܥܐ، ܠܝܬ ܚܕܐ ܨܠܘܬܐ، ܠܝܬ ܚܕ ܩܘܪܒܢܐ، ܠܝܬ ܚܕܐ ܬܫܡܫܬܐ، ܠܝܬ ܚܕ ܒܘܪܟܐ، ܠܝܬ ܚܕ ܡܕܐ، ܠܝܬ ܚܕ ܣܝܡܝܕܐ ܕܩܫ̈ܐ، ܣܝܡܝܕܐ ܕܩܢܟܐ، ܣܝܡܝܕܐ ܕܥܘܡܪܐ، ܕܠܐ ܦܐܫ ܫܡܐ ܕܡܪܬܝ ܡܪܝܡ ܡܘܕܟܪܐ ܓܘ ܕܗܝ ܨܠܘܬܐ. ܗܕܟ ܝܗܒܠܢ ܫܘܦܐ ܩܐ ܡܪܬܝ ܡܪܝܡ، ܩܕ ܓܘ ܟܠ ܨܠܘ̈ܬܢ ܓܪܓ ܡܕܟܪܚ ܠܗ. Imagine ܐܘܦ ܓܘ ܪܙܐ، ܗܕܟ ܥܒܕܠܢ، ܩܕ ܓܘ ܥܕܢܐ ܕܪܙܐ ܒܬܪ ܕܟܐ ܡܣܩܚ ܠܗ ܩܘܪܒܢܐ، ܥܘܢܝܬܐ ܟܐ ܙܡܪ، ܩܫܐ ܒܟܠܐ ܒܐܡܪ: ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ، ܥܠ ܡܕܒܚ ܩܘܕܫܐ، ܥܠ ܡܕܒܚܐ ܩܕܝܫܐ ܗܘܐ ܕܘܟܪܢܐ ܕܡܪܝܡ ܒܬܘܠܬܐ ܩܕܝܫܬܐ ܝܡܐ ܕܝܫܘܥ ܡܫܝܚܐ ܦܪܘܩܢ. ܚܙܝ ܟܡܐ ܐܝܩܪܐ ܝܗܒܠܢ ܩܐ ܡܪܬܝ ܡܪܝܡ. ܗܕܝܐ ܕܥܪܚ ܚܕܐ ܓܗܐ ܐܚܪܬܐ. ܒܘܩܪܐ ܒܩܪܚ. ܗܝܟ ܥܕܬܐ ܕܡܕܢܚܐ، ܐܢ ܩܪܝܬܘܢ، ܡܨܪ̈ܝܐ ܗܕܟܐ ܟܐ ܐܡܪܝ ܩܬܢ، with sadness، ܝܥܢܝ ܦܫܡܬܐ ܟܐ ܐܡܪܘܢ، ܣܒܒ ܝܕܥܝܬܘܢ Churchill، ܠܐ ܝܗܘܐ Churchill، ܫܘܢ Churchill ܝܗܘܐ؟ ܝܢ ܠܐ، ܝܗܘܐ secretary ܕHitler، propaganda minister، ܫܡܗ ܡܢܫܝ ܠܝ. ܟܐ ܐܡܪ ܗܘܐ ܚܙܝ، ܕܓܠ، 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 ܗܠ ܕܚܕ ܝܘܡܐ ܕܓܠܘܟ ܒܗܘܐ ܐܚܪܢܐ ܐܢܫ̈ܐ ܒܗܡܢܝ ܩܕ ܝܠܗ ܕܘܙ. ܪܒܐ ܡܢܢ ܐܬܘܪ̈ܝܐ ܩܐ ܛܘܦܣܐ ܚܕ ܚܒܪܐ ܒܫܡܥܝ ܠܗ، ܠܐ ܝܠܗ ܕܘܙ. ܩܪܝܘ ܠinternet. ܟܕ ܪܒܐ ܡܢܕܝܢ̈ܐ internet ܠܐ ܝܢܐ ܕܘܙ، ܗܐ. ܩܪܝ ܠinternet، ܒܐܙܠ ܐܡܪ ܩܐ ܚܒܪܗ، ܝܕܥܬ ܗܕܟܐ ܐܡܪܐ ܝܗܘܐ. ܚܒܪܗ ܒܐܙܠ ܩܐ ܕܗܘ ܐܚܪܢܐ ܟܐ ܐܡܪ، ܝܕܥܬ ܫܡܥ ܠܝ ܗܕܟܐ ܕܘܠܗ ܗܘܝܐ. ܗܘ ܐܚܪܢܐ ܒܐܡܪ، ܗܐ، ܠܐ ܝܘܢ ܝܕܝܥܐ ܗܕܟܐ ܗܘܝܐ ܝܠܗ، ܡܓܕ. ܗܘ ܐܚܪܢܐ ܚܪܬܐ، ܗܘ ܚܒܪܐ ܕܝܗܘܐ originally ܕܘܓܠܐ ܓܘ internet، ܗܘܐ ܠܗ ܗܕܝܐ ܒܝܠ ܟܠܗ ܐܢܫ̈ܐ ܩܕ ܝܠܗ ܕܘܙ، ܩܕ ܝܠܗ fact ܕܚܝ̈ܐ. ܝܕܥܬ ܫܡܥ ܠܝ ܦܠܢ ܫܘܕܢܐ ܝܠܗ. ܗܘ ܡܣܟܢܐ ܗܘܢܢܐ ܝܬܝܒܐ ܒܝܬܐ ܪܒܐ. ܐܝܢܐ ܡܢ ܢܓܣܬܢ ܚܙܬ ܐܗܐ ܐܢܫܐ ܕܘܓܠܐ ܡܓܕ ܩܡ ܦܠܛܝ ܠܗ ܫܝܕܢܐ. ܩܡ ܫܕܢܝ ܠܗ ܘܗܘ ܝܬܝܒܐ ܒܝܬܐ. ܝܢ ܡܘܡܝܬ ܠܗܘܢ ܘܗܘ ܒܝܬܐ. ܗܕܝܐ ܪܒܐ ܕܘܓܠܐ ܫܘܪܐ ܠܗܘܢ ܒܟܬܒܐ. ܪܒܐ ܡܢ ܟܬܒ̈ܐ. ܗܕܟ ܐܚܪܢܐ ܗܘܐ ܠܗ ܩܕ ܗܘܐ ܠܗ reality. ܗܕܝܐ ܐܙܠܬ ܠBritannica، Encyclopedia Britannica، ܦܬܚܬ، ܒܐܡܪ Nestorius was condemned because he believed two persons in Christ. Two persons. ܝܥܢܝ ܐܝܬ ܗܘܐ ܬܪܝ ܡܫܝܚ̈ܐ. ܠܝܬ ܗܕܟܐ ܡܢܕܝ. ܠܐ ܝܠܗ ܗܘܝܬܐ، ܠܐ ܝܘܚ ܫܡܝܥܐ، ܕܐܙܠܚ ܒܫܡܥܐ. ܐܝܢܐ ܐܬܚ ܚܙܚ ܒܩܪܚ. ܗܝܟ ܥܕܬܐ ܕܡܕܢܚܐ ܟܐ ܗܡܢܐ ܐܝܬܢ ܬܪܝ ܡܫܝܚ̈ܐ، two separate Christ. ܚܕ ܝܠܗ ܡܫܝܚܐ ܐܠܗܐ ܘܚܕ ܝܠܗ ܡܫܝܚܐ ܒܪܢܫܐ. ܝܥܢܝ ܬܪܝ ܐܝܬܢ، ܗܐ؟ ܠܐ ܝܢܐ ܚܕ، ܐܝܢܐ ܬܪܝ. ܐܗܐ ܡܢܕܝ ܕܘܙ ܝܠܗ؟ ܥܕܬܐ ܕܡܕܢܚܐ ܒܬ ܐܡܪܐ ܩܬܘܟܘܢ، ܐܗܐ ܠܐ ܝܠܗ ܫܪܝܪܐ، ܠܝܬ ܗܕܟܐ ܡܢܕܝ. ܐܗܐ ܕܘܓܠܐ ܝܠܗ ܗܡܙܡܬܐ. ܥܕܬܐ ܕܡܕܢܚܐ ܗܝܟ ܥܕܢܐ ܐܗܐ ܠܐ ܝܠܗ ܡܘܠܦܬܘܟܘܢ، ܡܘܠܦܬܐ. ܗܕܝܐ ܒܐܡܪܢܘܟܘܢ ܩܡܘܕܝ ܠܐ ܝܘܚ ܡܘܠܦܐ ܗܕܟܐ ܡܢܕܝ. ܒܕܥܪܢ ܫܢܬܐ ܕ484 ܘ496، ܡܪܝ ܥܩܒ، Acacius، ܦܛܪܝܪܟܐ ܕܝܢ، ܙܐ ܡܘܕܝ ܝܠܗ ܒܟܬܒܐ؟ ܗܝܟ ܚܕ ܡܢܢ ܠܐ ܩܫܕܪ ܩܕ ܐܡܪ ܐܝܬܢ ܡܘܙܓܐ، ܝܥܢܝ ܬܪܝ ܕܢ̈ܐ ܦܫܪܘܢ ܓܘ ܐܘܕܠܐ، ܟܝܢܐ ܐܠܗܝܐ ܘܟܝܢܐ ܐܢܫܝܐ ܦܫܪܘܢ ܓܘ ܐܘܕܠܐ. ܗܝܟ ܚܕ ܡܢܢ ܠܐ ܗܡܙܡ، ܠܐ ܩܫܕܪ ܕܐܡܪ ܩܕ ܐܝܬܢ ܚܠܛܬܐ ܒܝܠܝܗܝ، ܝܢ commingling، ܝܥܢܝ ܚܘܝܕܐ ܒܚܕ ܐܘܪܚܐ ܕܚܕ ܚܙܕܘܓܐ ܝܠܗ ܠܕܗܘ ܐܚܪܢܐ. ܝܢ ܕܐܡܪܚ ܩܕ ܐܝܬܢ ܬܪܝ ܟܝܢ̈ܐ ܕܟܠ ܚܕ ܡܢܝܗܝ ܒܚܕ ܦܪܨܘܦܐ ܕܓܢܗ ܝܠܗ. ܐܝܢܐ ܗܕܟܐ ܟܐ ܐܡܪܚ ܩܕ ܐܠܗܘܬܐ ܕܡܫܝܚܐ ܦܝܫܬܐ ܝܠܗ ܢܛܪܬܐ ܓܘ characters ܕܝܗ، ܓܘ ܕܝܠܝܬ̈ܐ ܕܝܗ. ܕܝܠܝܬ̈ܐ ܝܥܢܝ characters، ܝܥܢܝ صفات ܐܡܪܚ ܠܗܘܢ. ܗܕܝܐ ܐܢܐ ܒܐܡܪܢܘܟܘܢ ܚܕ ܡܢܕܝ. ܬܪܝ ܦܪ̈ܨܘܦܐ ܡܝܬܝܢ ܡܟܠܢ ܠܗܘܢ ܬܡܐ. ܚܕ ܫܡܗ ܕܘܝܕ، ܗܘ ܐܚܪܢܐ ܫܡܗ ܝܘܚܢܢ. ܒܩܪܢ ܡܢܘܟܘܢ ܒܐܡܪܢ، ܐܗܐ ܕܘܝܕ ܝܬܘܢ ܒܚܙܝܐ ܝܪܝܟܐ ܝܠܗ، ܚܕܟܐ ܬܪܝܨܐ ܝܠܗ، ܚܘܪܢܝܐ ܝܠܗ، ܗܕܟܐ ܟܐ ܗܡܙܡ، ܗܕܟܐ، ܗܕܟܐ، ܗܕܟܐ. ܟܠܘܟܘܢ ܕܝܬܘܢ ܒܚܙܝܐ ܕܘܝܕ. ܕܥܪܢ ܐܡܪܢ ܐܗܐ ܝܘܚܢܢ ܝܠܗ، ܐܗܐ ܝܘܚܢܢ ܒܚܙܝܐ ܝܬܘܢ ܚܕܟܐ ܒܘܫ ܟܪܝܐ ܝܠܗ، ܒܘܫ ܬܪܝܨܐ ܝܠܗ، ܟܘܣܐ ܠܝܬ ܠܗ، ܗܕܟܐ، ܗܕܟܐ. ܦܠܛܢ ܠܗܘܢ، ܐܡܪܢ ܦܠܘܛܘܢ ܠܒܕܪ. ܒܬܪ ܚܕ ܣܥܬ ܡܕܥܪܢ ܠܗܘܢ ܡܟܠܢ ܠܗܘܢ ܠܐܟܐ. ܐܡܪܢ ܩܬܘܟܘܢ ܡܢܝ ܝܠܗ ܕܘܝܕ ܘܡܢܝ ܝܠܗ ܝܘܚܢܢ؟ ܡܘ ܒܥܒܕܝܬܘܢ، ܡܘܕܝ ܝܬܘܢ ܒܚܫܒܐ ܒܐܡܪܝܬܘܢ؟ ܐܡܪܝܬܘܢ ܕܘܝܕ ܐܘܠ، ܒܐܡܪܢ ܩܡܘ؟ ܒܐܡܪܝܬܘܢ ܣܒܒ ܕܘܝܕ ܝܕܥܚ ܠܗ ܐܡܝܪܘܟ ܩܕ ܗܕܟܐ، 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 ܘܚܙܐ ܠܢ ܩܕ ܝܠܗ ܗܕܟܐ، ܗܕܟܐ، ܗܕܟܐ. ܘܝܘܚܢܢ ܙܐ ܒܝܕܥܝܐ ܝܘܚ ܣܒܒ ܐܝܬ ܠܗ ܐܢܝ صفات، ܐܢܝ characters، ܐܢܝ ܕܝܠܝܬ̈ܐ، ܩܢܘܡܐ ܕܝܗ ܒܝܕܥܝܐ ܝܘܚ. ܡܪܝ ܐܩܣ، ܡܪܝ ܐܟܫܝܘܣ ܦܛܪܝܪܟܐ ܒܐܡܪܐ ܝܠܗ، ܐܠܗܘܬܐ ܦܝܫܬܐ ܝܠܗ ܢܛܝܪܬܐ ܒcharacters ܕܝܗ، صفات ܕܝܗ، ܕܝܠܝܬ̈ܐ ܕܝܗ. ܡܘ ܝܢܐ ܕܝܠܝܬ̈ܐ ܕܐܠܗܘܬܐ؟ ܩܐ ܛܘܦܣܐ ܐܢ ܐܢܐ ܐܡܪܢܘܟ، ܡܘ ܝܠܗ ܐܠܗܐ، ܡܘ ܝܕܥܬ ܒܘܬ ܐܠܗܐ؟ ܗܘ ܡܢܕܝ ܩܕܡܝܐ ܒܐܡܪܬ ܠܗ، ܒܐܡܪܬ ܠܝ، ܠܐ ܡܬܚܙܝܢܐ ܝܠܗ، ܠܐ ܚܙܚ ܠܗ. ܠܐ ܡܝܘܬܐ ܝܠܗ، ܠܐ ܡܐܬ. ܠܐ ܩܒܠ ܡܪܥܐ، ܠܐ ܩܒܠ ܚܫܐ، ܠܐ ܡܨܬ ܓܡܥܬ ܠܗ ܓܘ ܚܕܐ ܕܘܟܬܐ، ܣܒܒ ܪܘܝܚܐ ܝܠܗ. ܟܠ ܐܢܝ ܦܘܫܩ̈ܐ ܕܝܠܝܦܐ ܡܢ ܥܕܬܐ ܒܘܬ ܐܠܗܐ، ܒܐܡܪܬ ܐܢܝ ܝܢܐ ܕܝܠܝܬ̈ܐ ܕܐܠܗܐ. ܐܚܢܢ ܒܐܡܪܚ ܐܢܝ ܝܢܐ ܩܢܘܡܐ ܕܐܠܗܐ. ܩܢܘܡܐ ܝܢܐ. ܡܨܪ̈ܝܐ ܡܘ ܐܡܝܪܗܘܢ؟ ܐܡܝܪܗܘܢ ܗܐ، ܚܕ دقيقة. ܡܥܢܝܘܟ ܦܪܨܘܦܐ. ܣܒܒ ܠܫܢܐ ܕܝܘܢܝܐ ܦܪܨܘܦܐ. ܐܡܪܚ ܠܐ، ܠܐ، ܠܐ. ܦܪܨܘܦܐ ܟܣܠܢ ܝܠܗ ܕܘܝܕ ܘܝܘܚܢܢ. ܦܪܨܘܦܐ ܕܕܘܝܕ، ܦܪܨܘܦܐ ܕܝܘܚܢܢ. ܐܝܢܐ ܐܢܐ ܗܡܙܘܡܐ ܝܘܢ ܒܘܬ ܕܝܠܝܬ̈ܐ، characters ܕܝܘܚܢܢ ܡܘ ܐܝܬ ܠܗ. ܟܪܝܐ ܝܠܗ، ܝܪܝܟܐ ܝܠܗ، ܦܬܝܐ ܝܠܗ، ܬܪܝܨܐ ܝܠܗ. ܟܠܗ ܕܘܢ ܦܫܘܩܐ ܩܬܘܟ ܩܕ ܝܕܥܬ ܠܗܘܢ. ܐܠܗܐ ܐܝܬ ܠܗ ܐܢܝ صفات، ܐܢܝ ܕܝܠܝܬ̈ܐ، ܐܢܝ characters. ܗܪ ܒܕܗܝ ܥܕܢܐ ܒܐܡܪܐ ܝܠܗ، ܐܢܫܘܬܐ ܙܐ، ܐܝܢ ܙܐ ܐܝܬ ܠܗ characters ܓܢܗ. ܡܘܕܝ ܝܢܐ ܕܝܠܝܬ̈ܐ ܕܐܢܫܘܬܐ؟ ܡܢܝ ܡܢܘܟܘܢ ܠܐ ܟܦܢ؟ ܡܢܝ ܓܘ ܒܪܢܫܐ، ܓܘ nature ܕhuman being ܐܝܬܢ ܕܝܐܡܪ ܐܢܐ ܠܐ ܟܦܢܢ، ܘܐܢܐ I don't get thirsty؟ ܗܝܟ ܚܕ. ܟܠܢ ܟܦܢܚ، ܟܠܢ ܨܗܝܚ، ܟܠܢ ܦܫܡܚ، ܟܠܢ ܚܕܚ، ܟܠܢ ܓܚܟܚ. ܟܠܢ ܐܝܬܠܢ ܐܢ ܕܝܠܝܬ̈ܐ ܕܝܘܚ ܒܩܪܝܐ ܐܢܫܝ̈ܐ ܓܘܢ. ܐܗܐ ܡܫܝܚܐ ܡܢ ܡܪܬܝ ܡܪܝܡ ܗܘܐ ܠܗ، ܐܝܬ ܠܗ ܐܘܦ ܐܘܢ ܐܢܝ ܕܝܠܝܬ̈ܐ. ܣܒܒ ܚܙܝܐ ܠܢ ܒܝܗ، ܣܒܒ ܐܟܠ ܠܗ ܩܡ ܥܝܢܢ، ܣܒܒ ܫܬܐ ܠܗ ܩܡ ܥܝܢܢ، ܣܒܒ ܦܫܡ ܠܗ ܗܝ ܥܕܢܬܐ ܕܠܥܙܪ، ܒܟܐ ܠܗ، ܨܘܠܐ ܠܗ، ܦܘܪܦܠ ܠܗ، ܐܝܟ ܒܪܢܫܐ. ܡܪܝ، ܐܗܐ ܦܛܪܝܪܟܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܢܝ ܬܪܝ ܟܝܢ̈ܐ ܚܘܝܕ ܠܗܘܢ ܓܘ ܚܕ ܦܪܨܘܦܐ ܕܡܫܝܚܐ. ܝܢܐ united in one person. ܚܙܝ، ܒܐܡܪܐ ܝܠܗ one person. ܒܫܢܬܐ ܕ496 ܐܘܐ ܡܘܢܝܚܐ ܝܠܗ. ܐܗܐ ܒܐܡܪܐ ܝܠܗ ܩܕ ܡܫܝܚܐ ܒܚܕ ܦܪܨܘܦܐ ܝܠܗ. ܡܚܙܝܡܘܢ ܠܝ ܐܝܡܢ ܥܕܬܐ ܕܡܕܢܚܐ ܐܡܝܪܬܐ ܝܠܗ ܐܝܬܢ ܬܪܝ ܦܪ̈ܨܘܦܐ ܒܡܫܝܚܐ. ܐܝܢܐ ܟܬܝܒܐ ܠܗܘܢ ܘܐܢܫ̈ܐ ܗܘܡܢ ܠܗܘܢ. ܐܢܫ̈ܐ ܗܘܡܢ ܠܗܘܢ ܩܕ ܗܐ ܥܕܬܐ ܕܡܕܢܚܐ ܗܡܙܡܐ ܐܝܬܢ ܬܪܝ ܡܫܝܚ̈ܐ. ܐܙܠܚ ܡܢܕܪܫ ܠܚܕ ܒܘܩܪܐ ܐܚܪܢܐ ܕܝܠܗ ܐܢܢܩܝܐ. ܝܠܗ ܥܕܬܐ ܕܡܕܢܚܐ ܢܣܛܘܪܢܝܬܐ ܡܓܕ؟ ܐܚܢܢ ܝܘܚ ܢܣܛܘܪܢܝܐ؟ ܒܘܩܪܐ ܕܬܠܬܐ ܒܬ ܐܬܐ، ܘܓܢܐ ܝܕܥܢ ܟܠܘܟܘܢ ܒܥܝܬܘܢ ܫܡܥܝܬܘܢ، ܝܠܗ ܒܘܬ ܡܪܬܝ ܡܪܝܡ ܝܡܐ ܕܐܠܗܐ. ܩܡ ܗܡܙܡܢ ܒܣܘ، ܡܚܙܢܘܟܘܢ ܩܕ ܟܡܐ ܐܢܫ̈ܐ ܚܠܛܐ ܦܫܩܝ ܠܗܘܢ ܬܪܘܢܬܝ ܐܢܝ ܡܢܕܝܢ̈ܐ، ܩܐ ܕܐܕܝܘܡ ܗܠ ܐܕܝܐ ܥܕܬܐ ܡܫܝܚܝܬܐ ܦܪܥܐ ܝܠܗ ܛܝܡܐ ܕܚܠܛܐ ܕܦܘܫܩܐ ܕܐܢܫ̈ܐ. ܚܙܝܡܘܢ. ܐܬܚ. ܥܕܬܐ ܕܡܕܢܚܐ ܝܠܗ ܢܣܛܘܪܢܝܬܐ؟ ܒܥܕܢܐ ܕخلفاء العباسيين ܐܬܐ ܠܗܘܢ، Abbasid خلفاء ܐܬܐ ܠܗܘܢ ܫܩܝܠܐ ܠܗܘܢ ܒܓܕܕ. ܩܬܢ ܫܘܪܐ ܠܗܘܢ ܒܩܪܝܐ نساطرة. ܣܒܒ ܐܚܪܢܐ ܗܘܝܬܐ ܝܗܘܐ ܗܝ ܩܨܬ ܕܡܪܝ ܢܣܛܘܪܝܣ ܘܐܢ ܩܨܬ ܕܓܘ ܐܣܛܢܒܘܠ ܕܝܗܘܐ ܗܘܝܐ ܐܢ ܦܠܫ̈ܐ. ܒܘܩܪܗܘܢ ܐܡܝܪܗܘܢ ܐܚܬܘܢ ܠܓܒܐ ܕܡܢܝ ܒܟܠܝܐ ܝܬܘܢ؟ ܐܡܝܪܗܘܢ ܐܚܢܢ ܒܟܠܝܐ ܝܘܚ ܠܓܒܐ ܕܢܣܛܘܪܝܣ، ܣܒܒ ܒܚܙܝܐ ܝܘܚ ܠܐ ܝܠܗ ܥܒܝܕܐ ܚܕ ܡܢܕܝ ܚܠܛܐ. ܗܐ ܐܡܝܪܗܘܢ ܒܣ ܐܚܬܘܢ نساطرة ܝܬܘܢ. ܡܘܬܝ ܠܗܘܢ، ܐܚܢܢ ܐܡܪܚ ܗܘܐ ܠܐ ܝܘܚ نساطرة. ܐܚܢܢ ܝܘܚ كنيسة المشرق. ܐܢܝ ܐܡܝܪܗܘܢ ܠܐ، ܐܚܢܢ ܡܘܪܚ ܠܗܘܢ ܓܘ سجلات ܕܝܢ، ܣܒܒ ܡܢ ܥܕܢܐ ܕܡܘܚܡܕ ܝܕܥܚ ܩܕ ܐܚܬܘܢ ܝܬܘܢ النساطرة. ܗܠ ܥܕܢܐ ܕܨܕܡ ܚܣܝܢ ܐܬܐ ܠܗ، ܥܕܬܐ ܕܡܕܢܚܐ ܥܒܝܕܐ ܗܘܐ مجبور ܩܕ ܩܪܝܐ ܗܘܐ ܓܢܗ كنيسة المشرق النسطورية ܒܬܪܝ ܩܫܝܬ̈ܐ. ܗܝ ܥܕܢܬܐ ܕܡܪܝ ܕܢܚܐ ܫܘܚܠܦ ܠܗ، ܐܡܝܪܗ ܠܐ، ܐܚܢܢ ܠܐ ܝܘܚ ܢܣܛܘܪ̈ܢܝܐ، ܐܚܢܢ ܒܥܝܚ ܡܘܪܚ ܠܗ ܫܡܐ ܐܬܘܪܝܐ، ܩܡ ܠܗ قيامة ܕܪܩܘܒܠܗ. ܒܓܕܕ ܐܡܝܪܗ لا ممكن ܐܗܐ ܫܡܐ ܐܬܘܪܝܐ ܡܘܪܝܬܘܢ ܓܘ عراق. ܝܕܥܝܬܘܢ بعثية ما يؤمنون بغير القومية العربية. ܘܐܚܢܢ ܗܡܢܚ ܒقومية ܕܝܢ، ܐܝܟ ܕܟܠ ܚܕ ܐܝܬ ܠܗ ܐܝܩܪܐ ܘܫܘܗܪܐ ܒܐܘܡܬܐ ܕܓܢܗ، ܐܚܢܢ ܙܐ ܐܝܬ ܠܢ ܐܝܩܪܐ ܘܫܘܗܪܐ ܒܐܘܡܬܢ. ܠܐ ܩܘܒܠ ܠܗܘܢ. ܡܘܬܝ ܠܗܘܢ ܐܠܗ ܗܠ ܕܐܢ ܫܢ̈ܐ ܐܚܪ̈ܝܐ، ܐܚܢܢ ܗܠܐ ܒܩܪܝܐ ܝܢܐ كنيسة نسطورية. ܗܠ ܕܐܢܝ ܕانقلاب ܘܫܘܪܐ ܕܗܘܐ ܠܗ ܗܕܝܐ كنيسة المشرق الآشورية ܝܠܗ ܗܘܝܬܐ. ܡܘܕܝ ܫܘܠܐ ܐܚܢܢ ܐܝܬ ܠܢ ܢܣܛܘܪܝܣ؟ ܢܣܛܘܪܝܣ ܦܛܪܝܪܟܐ ܓܘ ܩܘܣܛܢܛܝܢܘܦܘܠܣ. ܐܚܢܢ ܐܝܬ ܗܘܐ ܠܢ ܦܛܪܝܪܟܐ ܡܪܝ ܕܕܝܫܘܥ. ܕܐܟܝ ܗܘܐ ܠܢ ܢܣܛܘܪܢܝܐ؟ ܗܐ، ܐܡܪܐ ܝܠܗ ܣܒܒ ܐܚܬܘܢ ܩܘܒܠܐ ܠܘܟܘܢ ܗܝܡܢܘܬܐ ܕܝܗ. ܐܚܢܢ ܐܡܪܚ، ܐܚܢܢ ܡܢ ܩܕܡ ܕܢܣܛܘܪܝܣ ܐܢܝ ܡܢܕܝܢ̈ܐ ܗܡܙܡ ܗܘܐ ܠܗܘܢ، ܐܚܢܢ ܐܗܐ ܗܝܡܢܘܬܢ ܝܗܘܐ. ܐܚܢܢ ܠܝܬ ܗܘܐ ܠܢ ܐܢܝ ܡܢܕܝܢ̈ܐ ܕܝܬܘܢ ܗܡܙܘܡܐ. ܐܚܢܢ ܗܡܢܚ ܗܘܐ ܬܪܝ ܟܝܢ̈ܐ، ܒܬܪܝ ܩܢܘܡ̈ܐ، ܒܚܕ ܦܪܨܘܦܐ ܕܡܫܝܚܐ. ܐܢ ܐܘܢ ܡܘܟܪܙܐ ܝܠܗ ܗܕܟܐ، good luck. ܒܚܕܝܐ ܝܘܚ ܩܕ ܚܕ ܕܘܠܗ ܐܬܝܐ ܘܗܡܙܘܡܐ ܐܝܟ ܕܝܢ. ܒܘܬ ܕܐܗܐ ܐܚܢܢ ܠܐ ܩܒܠܚ ܠܗ ܐܗܐ title ܢܣܛܘܪܢܝܐ ܥܠܢ. ܗܕܝܐ، ܗܘ ܡܢܕܝ ܐܚܪܢܐ ܐܬܚ ܐܡܪܚ، ܩܡܘܕܝ ܠܐ ܡܦܠܚܝܬܘܢ ܚܒܪܐ ܡܪܬܝ ܡܪܝܡ ܝܡܐ ܕܐܠܗܐ، Theotokos؟ ܪܒܐ ܐܢܫ̈ܐ ܚܫܒܝ ܩܕ ܗܝ ܥܕܢܐ ܕܐܚܢܢ ܠܐ ܐܡܪܚ ܡܪܬܝ ܡܪܝܡ ܝܡܐ ܕܐܠܗܐ، ܟܐ ܚܫܒܝ ܩܕ ܠܐ ܗܡܢܚ ܒܐܠܗܘܬܐ ܕܡܫܝܚܐ. ܗܕܟܐ ܝܢܐ ܚܫܝܒܐ، ܗܕܟܐ ܡܘܠܦ ܠܗܘܢ ܩܐ ܐܢܫ̈ܐ. ܗܕܟܐ ܐܡܪܘܟܘܢ ܐܢ ܕܘܓܠܐ ܗܝ ܥܕܢܬܐ ܕܐܙܠ، ܝܗܘܐ واقع، ܝܗܘܐ reality، ܝܗܘܐ ܐܚܪܢܐ fact، the truth. ܗܝܟ ܥܕܢܐ ܐܚܢܢ ܠܐ ܝܘܚ ܐܡܝܪܐ ܩܕ ܚܣ ܠܝ ܚܕ ܝܘܡܐ ܚܕ ܟܬܝܒܐ ܝܠܗ ܩܕ ܡܫܝܚܐ ܠܐ ܝܠܗ ܐܠܗܐ. ܟܠ ܕܠܐ ܡܘܕܐ ܩܕ ܡܫܝܚܐ ܐܠܗܐ ܝܠܗ، ܐܚܢܢ ܟܐ ܩܪܚ ܠܗ ܗܪܛܝܩܐ. ܟܠ ܕܡܘܕܐ ܡܫܝܚܐ ܝܠܗ ܐܠܗܐ ܐܝܬ ܠܗ ܦܘܪܩܢܐ. ܐܗܐ ܗܝܡܢܘܬܢ ܝܠܗ. ܘܐܗܐ ܡܫܝܚܐ ܐܠܗܐ ܒܟܝܢܗ ܐܢܫܝܐ ܘܟܝܢܗ ܐܠܗܝܐ ܓܘ ܕܐܗܐ ܦܪܨܘܦܐ ܕܡܫܝܚܐ ܝܠܗ ܐܠܗܢ. ܐܗܐ ܝܠܗ ܗܝܡܢܘܬܢ. ܘܡܢܗ ܠܐ ܕܥܪܚ. ܡܫܝܚܐ ܝܠܗ ܐܠܗܐ. ܐܬܐ ܠܗܘܢ ܐܡܝܪܗܘܢ ܩܬܢ، ܘܡܪܬܝ ܡܪܝܡ ܡܘܕܝ؟ ܐܡܝܪܢ ܗܡܢ ܐܚܢܢ ܓܘܫܩ ܠܢ ܓܘ ܟܠܗ ܟܬܒ̈ܐ ܕܚܕܬܐ، ܓܘܫܩ ܠܢ ܓܘ ܟܠܗ ܟܬܒ̈ܐ ܕܐܘܪܝܬܐ، ܓܘܫܩ ܠܢ ܡܢ ܥܕܢܐ ܕܡܪܝ ܐܦܪܝܡ ܪܒܐ ܘܐܚܪ̈ܢܐ، ܠܐ ܡܘܫܟܚ ܠܢ ܐܗܐ ܚܒܪܐ ܡܪܬܝ ܡܪܝܡ ܝܡܐ ܕܐܠܗܐ ܓܘ ܗܝܡܢܘܬܢ. ܩܐ ܕܐܗܐ ܐܚܢܢ ܗܘܝܬܘܢ ܒܣܝܡ̈ܐ، ܠܐ ܒܥܝܚ ܡܦܠܚܚ introduce ܥܒܕܝܬܘܢ ܩܬܢ terminologies ܚܕܬ̈ܐ. ܐܚܢܢ ܦܝܫܚ ܠܕܝܬ ܓܢܢ، ܡܪܬܝ ܡܪܝܡ ܝܡܐ ܕܡܫܝܚܐ ܐܠܗܢ. ܘܐܗܐ، ܗܝ ܥܕܢܐ ܕܝܘܚ ܐܡܪܐ ܡܪܬܝ ܡܪܝܡ ܝܡܐ ܕܡܫܝܚܐ ܐܠܗܢ، ܡܙܒܘܛܐ ܝܠܗ ܩܕ ܐܚܢܢ ܗܡܘܢܐ ܩܕ ܡܫܝܚܐ ܝܠܗ ܐܠܗܐ. ܒܘܩܪܢ ܡܢܗ، ܗܠܒܬ، ܪܒܐ ܫܢ̈ܐ ܥܒܪܗܘܢ، ܐܚܢܢ ܠܐ ܐܢܝ ܗܡܙܡܝ ܗܘܘ ܡܢܢ ܘܠܐ ܐܚܢܢ ܗܡܙܡܚ. ܗܠ ܫܢܬܐ ܕܡܪܝ ܕܢܚܐ ܐܬܐ ܠܗ ܗܘܐ ܠܗ ܦܛܪܝܪܟܐ. ܫܢܬܐ 84، 85 ܟܡܐ ܗܘܐ ܚܫܒܐ ܠVatican. Anyway، ܦܝܫ ܠܗ ܬܦܩ ܠܗ ܒ Pope John Paul the Second. ܚܕ ܡܢ ܓܘ ܗܡܙܡܝܬ̈ܐ ܐܡܝܪܗ ܐܢܐ ܪܒܐ ܒܚܕܢ ܐܢ ܚܕ ܝܘܡܐ ܥܕܬܐ ܕܝܢ ܘܥܕܬܐ ܩܬܘܠܝܩܝܬܐ ܦܬܚܐ ܚܕ dialogue، ܫܪܚ محادثات ܒܝܠܢ ܐܘܕܠܐ، ܣܒܒ ܐܝܬܢ ܪܒܐ ܡܢܕܝܢ̈ܐ ܠܐ ܐܚܬܘܢ ܦܪܡܘܝܐ ܝܬܘܢ ܒܘܬ ܕܝܢ ܘܠܐ ܐܚܢܢ ܦܪܡܘܝܐ ܝܘܚ ܒܘܬ ܕܝܘܟܘܢ. ܕܐܟܝ ܠܐ ܝܢ ܥܒܕܚ ܚܕ commission، ܚܕܐ ܣܝܥܬܐ ܥܒܕܚ ܓܡܥܝ ܐܢܝ ܫܢܬܐܝܬ ܘܗܡܙܡܝ ܒܘܬ Christology، المسيحانيات ܟܐ ܩܪܚ ܠܗܘܢ. ܝܥܢܝ ܒܘܬ ܟܝܢܐ ܘܩܢܘܡܐ ܕܡܫܝܚܐ. ܗܘ ܪܒܐ ܚܕܐ ܠܗ، Pope John، which ܝܗܘܐ ܚܕ ܐܢܫܐ ܪܒܐ ܩܕܝܫܐ. ܪܒܐ ܚܕܐ ܠܗ، ܥܒܕ ܠܢ ܐܗܐ ܣܝܥܬܐ ܘܪܚܫ ܠܢ ܘܐܬܐ ܠܢ ܗܠ ܫܢܬ 1994. ܓܘ 94 ܬܝܒ ܠܢ ܓܡܥ ܠܢ. ܡܛܐ ܠܢ ܐܝܟܐ؟ ܡܪܬܝ ܡܪܝܡ ܝܡܐ ܕܐܠܗܐ. ܐܡܝܪܘܢ ܐܝܢܐ ܐܚܬܘܢ ܠܐ ܩܪܝܬܘܢ ܠܗ ܡܪܬܝ ܡܪܝܡ ܝܡܐ ܕܐܠܗܐ. ܐܡܝܪܢ ܩܕܡܝܬܐ ܒܥܝܚ ܝܕܥܚ، ܦܫܩܘܢ ܠܢ ܕܐܟܝ ܡܪܬܝ ܡܪܝܡ ܝܡܐ ܕܐܠܗܐ. ܣܒܒ ܐܚܢܢ ܓܘ ܬܚܡܢܝܬܢ ܩܪܝܐ ܝܘܚ ܗܘܐ، ܡܘܠܦܢ ܝܗܘܐ، ܠܐ ܐܚܢܢ، ܓܘ ܟܬܒܐ ܥܬܝܩܐ ܕܝܢ، ܩܕ ܐܢܝ ܕܐܡܝܪܗܘܢ ܡܪܬܝ ܡܪܝܡ ܝܡܐ ܕܐܠܗܐ، ܝܗܒ ܠܗܘܢ ܫܘܪܝܐ ܩܐ ܐܠܗܘܬܐ ܕܡܫܝܚܐ ܡܢ ܡܪܬܝ ܡܪܝܡ. ܟܕ ܝܗܘܐ ܐܠܗܘܬܐ ܡܢ ܫܡܝܐ، ܠܐ ܝܗܘܐ ܡܢ ܡܪܬܝ ܡܪܝܡ. ܐܚܢܢ ܗܕܟܐ ܡܘܦܪܡܢ ܝܗܘܐ. ܐܡܝܪܢ ܡܘܕܝ ܝܠܗ ܡܪܬܝ ܡܪܝܡ ܝܡܐ ܕܐܠܗܐ، ܡܨܝܬܘܢ ܦܫܩܝܬܘܢ ܠܗ ܩܬܢ؟ ܐܡܝܪܗܘܢ ܗܐ، ܪܒܐ ܗܣܢܝ ܝܠܗ. ܐܚܢܢ ܟܐ ܗܡܢܚ ܩܕ ܡܫܝܚܐ ܐܝܬ ܠܗ ܬܪܝ ܟܝܢ̈ܐ، ܟܝܢܐ ܐܠܗܝܐ، ܟܝܢܐ ܐܢܫܝܐ. ܐܡܝܪܢ ܗܐ، ܐܘܦ ܐܚܢܢ ܐܝܐ ܐܝܟ ܕܝܢ ܝܠܗ ܗܝܡܢܘܬܢ. ܐܡܝܪܗܘܢ ܐܗܐ ܟܝܢܐ ܐܠܗܝܐ، logo، the word، ܐܬܐ ܠܗ ܫܪܐ ܠܗ ܒܡܪܬܝ ܡܪܝܡ، ܫܩܠ ܠܗ ܒܣܪܐ ܡܢ ܡܪܬܝ ܡܪܝܡ، ܚܘܝܕ ܠܗ ܥܡ ܓܢܗ، ܗܘܐ ܠܗ ܒܪܢܫܐ ܝܫܘܥ ܡܫܝܚܐ. ܗܘܐ ܠܗ ܡܢ ܡܪܬܝ ܡܪܝܡ. ܐܚܢܢ ܐܗܐ ܕܗܘܐ ܠܗ ܡܢ ܡܪܬܝ ܡܪܝܡ ܩܡ ܝܕܥܚ ܠܗ ܐܠܗܐ ܝܠܗ. ܐܡܝܪܢ ܗܐ، ܐܘܦ ܐܚܢܢ ܗܘ ܕܗܘܐ ܠܗ ܡܢ ܡܪܬܝ ܡܪܝܡ ܐܠܗܐ ܝܠܗ. ܐܡܝܪܗ ܐܚܢܢ ܚܕܟܐ ܚܫ ܠܢ ܒܘܫ ܙܘܕܐ ܡܢܘܟܘܢ، ܐܡܝܪܢ ܡܪܬܝ ܡܪܝܡ ܝܡܐ ܕܐܠܗܐ. ܐܡܝܪܢ ܐܝܢܐ ܡܥܢܝܘܟܘܢ ܠܐ ܝܠܗ ܩܕ ܫܘܪܝܐ ܕܐܠܗܘܬܐ ܕܡܫܝܚܐ ܝܠܗ ܡܢ ܡܪܬܝ ܡܪܝܡ. ܐܡܝܪܗ no, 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 no. ܐܝܟ ܦܪܝܥܐ ܝܠܗ، ܕܐܟܝ ܐܡܪܚ ܩܕ ܫܘܪܝܐ ܕܐܠܗܘܬܐ ܝܠܗ ܡܢ ܡܪܬܝ ܡܪܝܡ؟ ܫܘܪܝܐ ܕܐܠܗܘܬܐ ܝܠܗ ܡܢ ܒܒܐ. ܐܡܝܪܢ ܐܝܢܐ ܐܘܦ ܐܗܐ ܗܝܡܢܘܬܢ ܝܠܗ. ܗܘ ܝܘܡܐ ܐܢ ܥܩܠܕܪ̈ܐ ܕܕܪܐ ܕܐܪܒܥܐ ܘܚܡܫܐ ܘܐܫܬܐ، ܐܢ ܗܘܝ ܗܘܘ ܥܒܝܕܐ ܐܝ ܕܥܒܝܕܐ ܠܢ ܫܢܬܐ ܕ94، ܦܘܠܓܐ ܠܐ ܗܘܐ ܗܘܐ ܓܘ ܥܕܬܐ. ܚܙܝܡܘܢ ܡܘ ܣܘܙܓܪܢ، ܡܘ ܐܡܝܪܢ؟ ܐܡܝܪܢ ܚܙܝܡܘܢ، ܐܚܢܢ ܡܝܩܘܪܚ، we respect, we honor ܗܝ ܩܪܝܬܐ ܕܝܬܘܢ ܒܩܪܝܐ ܩܐ ܡܪܬܝ ܡܪܝܡ ܝܡܐ ܕܐܠܗܐ. ܐܚܢܢ ܠܝܬ ܠܢ objection. ܐܗܐ ܕܝܘܟܘܢ ܝܠܗ، ܐܢ ܐܗܐ ܝܠܗ ܗܝܡܢܘܬܘܟܘܢ، ܘܕܝܠܗ ܒܕܒܩܐ ܥܡ ܕܗܝ ܗܝܡܢܘܬܐ ܕܝܢ ܩܕ ܡܫܝܚܐ ܝܠܗ ܕܗܘܐ ܠܗ ܡܢ ܡܪܬܝ ܡܪܝܡ ܐܠܗܐ ܝܠܗ، ܐܝܢܐ ܡܪܬܝ ܡܪܝܡ ܠܐ ܝܠܗ ܝܡܐ ܕܐܠܗܘܬܐ، ܝܠܗ ܝܡܐ ܕܐܢܫܘܬܐ. ܐܚܢܢ ܣܙܓܘܪܚ، ܩܪܝܡܘܢ ܠܗ ܡܪܬܝ ܡܪܝܡ ܝܡܐ ܕܐܠܗܐ، ܘܐܚܢܢ ܠܐ ܟܠܚ ܕܪܩܘܒܠ، ܐܚܢܢ ܠܝܬ ܠܢ ܫܘܠܐ. ܐܝܢܐ traditions ܕܝܢ، عادات ܕܝܢ، تقاليد ܕܝܢ، ܟܬܝܒ̈ܬܐ ܕܝܢ، ܗܝܡܢܘܬܐ ܕܒܒܢ ܘܣܒܢ ܕܝܠܗ ܗܘܝܬܐ، ܗܡܫܐ ܩܪܝܐ ܝܘܚ ܡܪܬܝ ܡܪܝܡ ܝܡܐ ܕܡܫܝܚܐ ܐܠܗܢ. ܐܢܝ ܕܥܪܗܘܢ ܐܡܝܪܗܘܢ ܪܒܐ ܨܦܝܝ، ܐܚܬܘܢ ܥܕܢܐ ܕܝܬܘܢ ܒܐܡܪܐ ܡܪܬܝ ܡܪܝܡ ܝܡܐ ܕܡܫܝܚܐ ܐܠܗܐ، ܡܘ ܝܠܗ ܡܥܢܝܘܟܘܢ؟ ܐܚܢܢ ܐܡܝܪܢ ܡܥܢܝܢ ܝܠܗ ܩܕ ܡܪܬܝ ܡܪܝܡ ܗܘܨܠ ܠܗ ܐܢܫܘܬܐ، الجسد، ناسوت، ܠܐ ܐܠܗܘܬܐ، ܣܒܒ ܐܠܗܘܬܐ ܡܢ ܒܒܐ ܝܠܗ. ܐܡܝܪܗܘܢ ܗܐ، ܐܘܦ ܐܚܢܢ ܗܕܟܐ ܟܐ ܗܡܢܚ. ܐܡܝܪܢ so، ܚܫ ܠܢ ܥܐܕܐ ܕܐܘܕܠܐ، ܐܡܝܪܗ ܐܚܬܘܢ ܩܪܝܡܘܢ ܠܗ ܡܪܬܝ ܡܪܝܡ ܝܡܐ ܕܡܫܝܚܐ ܐܠܗܢ، ܘܐܚܢܢ ܩܪܚ ܠܗ ܡܪܬܝ ܡܪܝܡ ܝܡܐ ܕܐܠܗܐ. ܟܠ ܚܕ ܓܘ ܒܝܬܗ، ܐܚܘܢܘ̈ܬܐ، ܚܘܒܢ̈ܐ، ܦܘܫܘܢ ܫܩܠܐ ܡܘܕܠܐ، ܚܘܫܘܢ ܦܘܫܘܢ ܒܫܝܢܐ. ܡܘܕܝ ܚܠܛܐ ܐܝܬ ܗܘܐ ܓܘ ܕܐܝܐ؟ ܗܝܟ. ܠܐܟܐ ܐܚܢܢ ܩܪܚ ܠܗ ܡܪܬܝ ܡܪܝܡ ܕܡܫܝܚܐ ܐܠܗܢ. ܚܕ ܐܢܐ ܒܥܝ ܩܪܐ ܠܗ ܡܪܬܝ ܡܪܝܡ ܝܡܐ ܕܐܠܗܐ، ܐܢܬ ܠܝܬ ܠܘܟ ܚܩܘܬܐ ܐܡܪܬ ܩܬܘ ܐܢܬ ܚܠܛܬ. ܣܒܒ ܐܢ ܠܐ ܝܘܬ ܦܪܡܘܝܐ ܡܘ ܒܥܐ ܬܢܐ، ܐܗܐ ܕܝܘܟ ܝܠܗ، ܐܢܬ ܠܐ ܝܘܬ ܦܪܡܘܝܐ. ܐܝܢܐ ܐܘܢ ܝܕܝܥܐ ܝܠܗ، ܝܠܝܦܐ ܝܠܗ، ܩܪܝܐ ܝܠܗ ܩܡܘ ܝܠܗ ܒܩܪܝܐ ܡܪܬܝ ܡܪܝܡ ܝܡܐ ܕܐܠܗܐ. ܐܚܢܢ ܠܝܬ ܠܢ ܕܪܩܘܒܠܘܬܐ ܚܕ ܐܢܫܐ ܕܝܗܘܐ ܒܩܪܝܐ ܡܪܬܝ ܡܪܝܡ ܝܡܐ ܕܐܠܗܐ. ܘܠܐ ܟܠܚ ܕܪܩܘܒܠ. ܣܒܒ ܒܝܕܥܝܐ ܝܘܚ ܡܘ ܒܥܝ ܐܡܪܝ ܩܕ ܒܐܡܪܐ ܝܢܐ ܡܪܬܝ ܡܪܝܡ ܝܠܗ ܝܡܐ ܕܐܢܫܘܬܐ، ܠܐ ܕܐܠܗܘܬܐ. ܐܝܢܐ ܡܢ ܣܒܒ ܗܘ ܕܗܘܐ ܠܗ ܡܪܬܝ ܡܪܝܡ ܐܠܗܐ ܝܗܘܐ، ܩܡ ܩܪܚ ܠܗ ܡܪܬܝ ܡܪܝܡ ܝܡܐ ܕܐܠܗܐ. ܘ by the way، ܚܕ ܡܢܕܝ ܐܝܬܢ ܐܢܢܩܝܐ ܒܥܝܢ ܝܕܥܝܬܘܢ. ܓܘ West، ܓܘ Roman Empire، ܐܗܐ ܕܐܠܗ̈ܐ ܘܐܠܗܝ̈ܬܐ ܚܕܟܐ ܐܝܬ ܗܘܐ ܓܘܗ، ܓܘ philosophy ܕܝܘܢܝ̈ܐ ܘܪ̈ܗܘܡܝܐ ܐܝܬ ܗܘܐ، ܩܕ ܡܪܡܝ ܗܘܘ ܠܗܘܢ ܐܠܗ̈ܐ ܘܐܠܗܝ̈ܬܐ. ܡܘܬܒܝ ܡܘܚܒܐ ܠܗܘܢ ܡܪܬܝ ܡܪܝܡ، ܝܗܒܠ ܠܗܘܢ ܩܬܘܗ ܫܘܡܗ̈ܐ ܪܒܐ ܪܒܐ ܓܘܪ̈ܐ. ܠܐ ܝܠܗ ܡܥܢܝܐ ܩܕ ܚܠܛܐ ܝܗܘܐ. ܐܝܢܐ extreme ܗܘܐ ܠܗ ܐܚܪܢܐ، extreme. ܩܕ ܐܕܝܘܡ ܚܙܝ ܐܚܢܢ ܝܕܥ ܠܢ ܡܫܠܡܢܘܬܐ، ܗܝ ܥܕܢܐ ܕܥܒܪܗܘܢ ܡܫܠܡܢ̈ܐ ܓܘ ܟܣܠܢ، ܓܘ ܥܝܪܩ ܥܒܪܗܘܢ ܘܓܘ ܐܝܪܢ. ܐܡܝܪܗܘܢ، ܐܚܬܘܢ ܝܡܪܝܬܘܢ ܩܕ ܐܠܗܐ ܐܝܬ ܠܗ ܝܡܐ، ܩܕ ܐܠܗܐ ܗܘܝܐ ܝܠܗ ܡܢ ܢܩܒܐ. ܕܐܟܝ ܗܕܟܐ ܟܦܪܝܬܘܢ؟ ܐܚܢܢ ܐܩܒܠ ܕܝܢ. ܐܡܪܢ ܐܚܢܢ ܠܐ، ܐܚܢܢ ܐܗܐ ܚܒܪܐ ܠܝܬ ܠܗ، ܠܐ ܝܠܗ ܓܘ terminology ܕܝܢ. ܐܚܢܢ ܝܗܡܢܚ ܡܫܝܚܐ ܐܠܗܐ ܝܠܗ. ܘܡܪܬܝ ܡܪܝܡ ܝܡܐ ܕܡܫܝܚܐ ܝܠܗ، أم المسيح. ܐܝܓܗ ܐܢܬ ܥܪܒܝܐ ܡܘ ܒܥܝܬ ܬܚܡܢܬ ܒܘܬ ܐܠܗܐ، ܒܘܬ ܡܫܝܚܐ ܬܚܡܢ. ܐܝܢܐ ܐܚܢܢ ܝܕܥܚ ܡܫܝܚܐ ܝܠܗ ܐܠܗܐ. ܩܕ ܡܪܝ ܛܝܡܬܝܘܣ ܦܛܪܝܪܟܐ ܥܒܪܗ ܓܘ ܚܕ ܕܘܪܫܐ، ܚܙܝܬܘܢ ܗܘ ܟܬܒܐ ܪܒܐ ܫܦܝܪܐ ܝܠܗ ܡܢ خليفة العباسي المهدي، المهدي، ܕܪܝܫܐ ܝܠܗ ܡܢܗ ܒܘܬ ܕܐܢܝ ܩܨܬ̈ܐ، ܪܒܐ ܟܬܒܐ ܫܦܝܪܐ ܝܠܗ، ܡܚܙܘܝܐ ܝܠܗ ܕܐܟܝ ܡܫܝܚܐ ܝܠܗ ܐܠܗܐ ܘܗܝܡܢܘܬܢ ܝܠܗ ܐܠܗܐ. ܒܘܬ ܕܐܗܐ، ܐܕܝܘܡ ܐܢ ܚܕ ܐܢܫܐ ܒܩܪ ܡܢ ܥܕܬܐ ܕܡܕܢܚܐ، ܡܘ ܝܠܗ ܗܝܡܢܘܬܐ ܕܝܘܟܘܢ؟ ܚܙܝܡܘܢ ܐܢܐ ܡܪܝ ܒܒܝ ܪܒܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܡܘ ܟܬܒ ܠܗ ܓܘ ܕܐܗܐ ܟܬܒܐ ܕܩܪܚ ܠܗ، ܣܝܥܬ ܙܡܪ̈ܐ ܩܪܝ ܠܗ ܬܡܐ ܚܕܟܡܐ ܝܘܡܢ̈ܐ ܕܚܕܒܫܒܐ. ܒܠܫܢܐ ܥܬܝܩܐ ܝܠܗ. ܐܝܢܐ ܐܢܐ ܒܥܝܢ ܩܪܢ ܠܗ ܩܬܘܟܘܢ، ܦܫܩܢ ܠܗ ܒܠܫܢܐ ܚܕܬܐ ܘܗܪ ܒܕܗܝ ܥܕܢܐ، for sake ܕܐܢܝ ܕܠܐ ܝܕܥܝ English، ܣܘܪܬ، ܒܬ ܩܪܢ ܠܗ ܒEnglish، ܦܫܩܢ ܠܗ ܒEnglish، ܣܒܒ ܝܠܗ important ܩܕ ܟܠܗ ܕܘܢܝܐ ܫܡܥ ܠܗ، ܣܒܒ ܡܙܒܘܛܐ ܝܠܗ، ܡܚܙܘܝܐ ܝܠܗ ܥܕܬܐ ܕܡܕܢܚܐ ܕܐܟܝ ܗܡܢܐ ܒܡܫܝܚܐ. ܒܐܡܪܐ ܝܠܗ ܡܪܝ ܒܒܝ ܪܒܐ ܓܘ ܣܘܒܪܐ ܕܥܐܕܐ ܕܝܠܕܐ. ܒܐܡܪܐ ܝܠܗ: ܒܪܝܟ ܚܢܢܐ ܕܗܘ ܛܝܒܘܬܗ ܦܪܢܣ ܚܝܢ ܒܢܒܝܘܬܐ. ܒܪܝܟܐ ܝܠܗ ܡܪܐ ܟܪܡ، ܚܢܢܐ، ܡܪܐ ܪ̈ܚܡܐ. ܒܝܕ ܫܦܩܬ ܕܝܗ، ܒgrace ܕܝܗ، ܡܘܫܦܚ ܠܗ ܩܬܢ، ܝܗܒܠ ܠܗ ܩܬܢ ܚܝ̈ܐ ܒܢܒܝܘܬܐ. ܝܥܢܝ ܟܠ ܢܒܝ̈ܐ ܕܝܢܐ ܗܘܡܙܡܐ ܒܘܬ ܕܐܢܝ ܚܝ̈ܐ ܕܒܬ ܝܗܒܠ ܗܘܐ ܠܗܘܢ ܩܬܢ ܐܠܗܐ ܒܐܘܪܚܐ ܕܒܪܘܢܗ. ܒܥܝܢܐ ܕܪܘܚܐ ܚܙܐ ܐܫܥܝܐ ܠܝܠܕܐ ܬܡܝܗܐ ܕܒܬܘܠܘܬܐ. ܒܥܝܢܐ ܕܪܘܚܐ ܝܗܘܐ ܚܙܐ ܠܗ ܐܫܥܝܐ ܠܝܠܐ ܡܥܓܒܢܐ، ܠܝܠܐ ܡܥܓܒܢܐ ܟܣܐ ܕܒܬܘܠܬܐ. ܚܙܝ ܒܐܡܪܐ ܝܠܗ ܒܥܝܢܐ ܕܪܘܚܐ، ܗܠܐ ܠܐ ܝܗܘܐ ܗܘܝܐ، ܐܝܢܐ ܐܫܥܝܐ ܢܒܝܐ ܢܘܒܐ ܠܗ ܒܣܗ ܓܘ ܢܒܝܘܬܐ ܕܝܠܗ ܗܡܙܘܡܐ ܒܣ ܕܒܬܘܠܬܐ ܒܬ ܒܛܢܐ. ܕܠܐ ܙܘܘܓܐ ܝܠܕܬ ܡܪܝܡ ܠܥܡܢܘܐܝܠ ܒܪܐ ܕܐܠܗܐ. ܕܠܐ ܓܘܪܐ، ܕܠܐ ܙܘܘܓܐ ܡܗܘܨܠ ܠܗ ܡܪܝܡ ܠܥܡܢܘܐܝܠ، ܥܡܢܘܐܝܠ ܝܕܥܝܬܘܢ ܝܥܢܝ ܥܡܢ ܐܠܗܐ، ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ. ܕܡܢܗ ܓܘܠܗ ܪܘܚܐ ܕܩܘܕܫܐ ܠܦܓܪܐ ܡܚܝܕܐ ܐܝܟ ܡܐ ܕܟܬܒ. ܒܐܡܪܐ ܡܢܗ ܓܒܝܠ ܠܗ ܪܘܚܐ ܕܩܘܕܫܐ، ܝܥܢܝ ܬܘܪܨ ܠܗ، ܗܘܨܠ ܠܗ ܪܘܚܐ ܕܩܘܕܫܐ ܠܦܓܪܐ، ܠܦܓܪܐ ܕܝܫܘܥ، ܗܐ؟ ܘܩܡ ܚܝܕܐ ܠܗ ܥܡ ܓܢܗ، ܥܡ ܐܝܐ، ܐܝܟ ܕܝܠܗ ܟܬܝܒܐ. ܕܢܗܘܐ ܥܘܡܪܐ ܘܗܝܟܠܐ ܣܓܝܕܐ ܠܣܡܟܐ ܕܐܒܐ ܒܚܕܐ ܒܪܘܬܐ، ܕܗܘܐ ܕܘܟܬܐ ܕܫܪܝܬܐ، ܗܝܟܠܐ، ܕܘܟܬܐ ܕܫܪܝܬܐ، ܣܓܝܕܐ ܕܐܠܗ ܣܓܕܚ، ܩܐ ܚܩܪܐ، ܩܐ ܣܡܟܐ ܕܒܒܐ، ܓܘ ܚܕܐ ܒܪܘܢܘܬܐ، ܓܘ ܚܕܐ ܒܪܝܬܐ. ܘܥܡ ܫܘܪܝܐ ܕܒܛܢܐ ܛܗܝܪܐ، ܚܝܕܐ ܥܡܗ ܒܚܕ ܐܝܩܪܐ. ܓܘ ܫܘܪܝܐ ܕܒܛܢܐ، ܒܛܢܐ ܓܘ ܟܣܐ ܕܡܪܬܝ ܡܪܝܡ، ܐܠܗܐ ܩܐ ܕܐܗܐ ܥܡܢܘܐܝܠ، ܩܐ ܕܐܗܐ ܦܓܪܐ، ܚܘܝܕ ܠܗ ܥܡܗ ܚܕ ܐܝܩܪܐ ܪܒܐ ܓܘܪܐ. ܕܐܢ ܡܠܒܐ ܟܠ ܗܢ ܕܝܠܗ، ܠܦܘܪܩܢ ܓܘܗ ܐܝܟ ܕܫܦܪ ܠܗ. ܕܒܝܗ ܦܐܫ ܬܘܡܡܐ ܟܠ ܡܢܕܝ ܕܝܗ، ܕܒܕܝܗ. ܩܐ ܦܘܪܩܢܐ ܕܟܠܢ ܓܘܗ، ܝܥܢܝ ܟܠܢ. ܐܝܟ ܕܗܘ ܡܒܣܡ ܠܗ ܠܗ. ܐܗܐ ܝܗܘܐ ܡܢܕܝ ܕܒܥܐ ܗܘܐ ܐܠܗܐ، ܒܡܫܝܚܐ ܝܗܒܠ ܗܘܐ ܦܘܪܩܢܐ ܩܬܢ. ܒܝܘܡܐ ܕܡܘܠܕܗ، ܫܒܚܘ ܝܐ ܥܝܪ̈ܐ ܒܗܘܠܠܝܗܘܢ ܒܪܘܡܐ ܕܠܥܠ. ܒܐܡܪܐ ܒܝܘܡܐ ܕܦܝܫ ܠܗ ܡܗܘܨܠܐ، ܡܠܐܟ̈ܐ ܓܘ ܫܡܝܐ ܟܠܢ ܡܫܘܒܚ ܠܗܘܢ ܩܬܗ. ܓܘ ܪܘܡܐ ܕܠܥܠ، ܝܥܢܝ ܓܘ ܫܡܝܐ. ܐܦ ܐܪ̈ܥܢܐ، ܩܪܘ ܣܓܕܬܐ ܒܩܘܪܒܢܝܗܘܢ ܒܚܕ ܐܝܩܪܐ. ܐܘܦ ܐܪ̈ܥܢܝܐ، ܡܢܝ ܒܣ ܡܢܝ ܝܠܗ ܗܡܙܘܡܐ؟ ܡܓܘܫ̈ܐ ܥܕܢ ܐܬܐ ܠܗܘܢ ܡܘܩܪܒ ܠܗܘܢ ܦܫܟܫ̈ܐ ܩܐ ܡܫܝܚܐ ܘܡܘܩܪܒ ܠܗܘܢ ܣܓܕܬܐ، ܒܐܡܪܐ ܣܓܕ ܠܗܘܢ ܩܬܗ. ܗܕܝܐ ܒܐܬܝܐ ܝܠܗ ܦܫܘܩܐ ܝܠܗ ܗܝܡܢܘܬܐ ܕܥܕܬܐ ܕܡܕܢܚܐ ܠܐܟܐ. ܐܗܐ ܗܡܙܘܡܐ ܒܕܪܐ ܕܐܫܬܐ. ܚܕ ܗܘ ܡܫܝܚܐ، ܚܕ ܝܠܗ ܡܫܝܚܐ. ܒܪܐ ܕܐܠܗܐ، ܝܥܢܝ ܡܘ؟ ܒܪܘܢܐ ܕܐܠܗܐ، ܒܪܐ، ܝܥܢܝ ܒܪܘܢܐ ܕܐܠܗܐ. ܣܓܝܕ ܡܢ ܟܠ ܒܬܪܝܢ ܟܝܢ̈ܐ. ܟܠ ܚܕ ܐܢܫܐ ܟܐ ܣܓܕ ܐܠܗ، ܗܘ ܕܝܠܗ ܒܬܪܝ ܟܝܢ̈ܐ، ܐܝ ܕܗܘܡܙܡ ܠܝ ܟܝܢܐ ܐܢܫܝܐ ܘܟܝܢܐ ܐܠܗܝܐ. ܒܐܠܗܘܬܗ ܠܝܕ ܡܢ ܐܒܐ. ܒܐܠܗܘܬܗ ܦܝܫܐ ܝܠܗ ܡܗܘܨܠܐ ܡܢ ܒܒܐ. ܕܠܐ ܫܘܪܝܐ، ܠܝܬ ܠܗ ܫܘܪܝܐ ܡܫܝܚܐ. ܠܥܠ ܡܢ ܟܠ، ܠܥܠ ܡܢ ܙܒܢܐ، ܠܥܠ ܝܠܗ ܡܢ ܙܒܢܐ ܘܥܕܢܬ̈ܐ. ܒܐܢܫܘܬܗ ܠܝܕ ܡܢ ܡܪܝܡ، ܐܝܢܐ ܒܐܢܫܘܬܗ ܦܝܫ ܠܗ ܡܗܘܨܠܐ ܡܢ ܡܪܝܡ. ܒܬܘܡܡܐ ܕܙܒܢܐ، ܐܝܟ ܕܐܠܗܐ ܒܣܡ ܗܘܐ ܠܗ، ܒܥܕܢܐ ܕܐܬܐ ܠܗ، ܒܚܕ ܦܓܪܐ ܡܚܝܕܐ، ܚܕ ܦܓܪܐ ܕܝܠܗ ܚܘܝܕܐ ܒܝܗ ܡܘܕܝ؟ ܐܠܗܘܬܐ ܘܐܢܫܘܬܐ. ܠܐ ܐܠܗܘܬܗ ܡܢ ܟܝܢܐ ܕܝܡܐ، ܐܠܗܘܬܗ ܠܐ ܝܠܗ ܡܢ ܟܝܢܐ ܕܝܡܐ، ܘܠܐ ܐܢܫܘܬܗ ܡܢ ܟܝܢܐ ܕܒܒܐ. ܐܢܫܘܬܐ ܠܐ ܝܠܗ ܡܢ ܒܒܐ، ܡܢ ܡܪܬܝ ܡܪܝܡ ܝܠܗ. ܘܐܠܗܘܬܗ ܡܐܝܟܐ ܝܠܗ؟ ܡܢ ܒܒܐ ܝܠܗ. ܐܠܗܘܬܗ ܠܐ ܝܠܗ ܡܢ ܡܪܬܝ ܡܪܝܡ، ܐܢܫܘܬܗ ܡܢ ܡܪܬܝ ܡܪܝܡ ܝܠܗ. ܐܠܗܘܬܗ ܡܢ ܒܒܐ ܝܠܗ، ܐܢܫܘܬܗ ܠܐ ܝܠܗ ܡܢ ܒܒܐ، ܐܠܐ ܡܢ ܡܪܬܝ ܡܪܝܡ ܝܠܗ. ܢܛܝܪ̈ܐ ܟܝܢ̈ܐ ܒܩܢܘܡܝܗܘܢ ܒܚܕ ܦܪܨܘܦܐ، ܕܚܕܐ ܒܪܘܬܐ. ܦܝܫܐ ܝܢܐ ܢܛܝܪ̈ܐ ܐܢܝ ܟܝܢ̈ܐ ܐܠܗܝܐ ܘܐܢܫܝܐ، ܓܘ ܩܢܘܡܐ ܕܝܗܝ، ܓܘ صفات، ܓܘ ܕܝܠܝܬ̈ܐ ܕܝܗܝ، ܕܝܕܥܚ ܠܗܘܢ. ܓܘ ܚܕ ܦܪܨܘܦܐ، ܡܢܝ ܝܠܗ ܦܪܨܘܦܐ؟ ܡܫܝܚܐ، ܝܫܘܥ. ܚܕܐ ܒܪܘܬܐ ܝܠܗ، ܚܕܐ ܒܪܝܬܐ ܝܠܗ، ܠܝܬܢ ܬܪܝ ܡܫܝܚ̈ܐ، ܠܝܬܢ ܬܪܝ ܝܫܘܥ، ܚܕ ܕܢܐ ܝܠܗ، ܐܚܟܝ ܗܘܐ ܠܗ ܡܢ ܡܪܬܝ ܡܪܝܡ. ܘܐܝܟܢ ܕܐܝܬ ܐܠܗܘܬܐ، ܬܠܬܐ ܩܢܘܡ̈ܐ ܚܕܐ ܐܝܬܘܬܐ. ܘܐܝܟܐ ܕܐܝܬܢ ܐܠܗܘܬܐ، ܟܝܢܝܬܐ ܝܠܗ ܬܡܐ ܐܝܬܢ ܬܠܬܐ ܩܢܘܡ̈ܐ. ܡܘ ܝܢܐ؟ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܘܐܝܟܢ ܕܐܝܬ ܐܠܗܘܬܐ، ܬܠܬܐ ܩܢܘܡ̈ܐ ܚܕܐ ܐܝܬܘܬܐ. ܗܟܢ، ܗܕܟܐ ܝܠܗ ܒܪܘܬܐ ܕܒܪܐ. ܗܟܢ ܐܝܬ ܒܪܘܬܐ ܕܒܪܐ. ܗܕܟܐ ܝܠܗ ܒܪܝܬܐ ܕܒܪܘܢܐ. ܬܪܝ ܟܝܢ̈ܐ، ܚܕ ܦܪܨܘܦܐ. ܝܠܐ ܗܕܝܐ ܬܡܘܪܘܢ ܠܝ، ܐܝܟܐ ܒܫܡܥܐ ܝܬܘܢ ܥܕܬܐ ܕܡܕܢܚܐ ܒܐܡܪܐ ܝܠܗ ܬܪܝ ܦܪ̈ܨܘܦܐ؟ ܕܘܠ. ܐܝܢܐ ܕܪܝܐ ܠܗܘܢ ܓܘ ܕܩܢܢ، ܗܐ؟ ܐܝܐ ܕܐܡܪܝ ܠܗ، ܗܘܢܐ ܕܪܝܐ ܓܘ ܕܩܢܢ. ܐܝܢ ܒܚܝܠܐ ܒܐܡܪܐ ܠܐ ܐܚܬܘܢ ܬܪܝ، ܒܒܐ ܠܐ ܝܘܚ ܡܢܟ ܬܪܝ ܦܪ̈ܨܘܦܐ. ܕܘܠܗ، ܡܪܝ ܒܒܐ ܪܒܐ ܚܕ ܡܢ ܦܛܪܝܪܟܐ ܡܥܓܒܢ̈ܐ ܕܥܕܬܐ ܕܡܕܢܚܐ. ܗܕܝܐ ܗܕܟܐ ܝܠܦ ܠܗ ܥܕܬܐ ܕܩܘܕܫܐ. ܗܟܢ ܝܠܦܬ ܥܕܬܐ ܕܩܘܕܫܐ. ܬܘܕܝ ܒܒܪܐ ܕܗܘܝܘ ܡܫܝܚܐ. ܡܘܕܝܐ ܒܒܪܘܢܐ ܕܝܠܗ ܡܫܝܚܐ. ܣܓܕܝܢܢ ܡܪܝ ܠܐܠܗܘܬܟ ܘܠܐܢܫܘܬܟ ܕܠܐ ܦܘܠܓܐ. ܒܣܓܕܐ ܝܘܚ ܝܐ ܡܪܝ ܠܝܫܘܥ ܡܫܝܚܐ، ܠܐܠܗܘܬܘܟ، ܐܘܦ ܠܐܢܫܘܬܘܟ، ܒܬ ܠܐ ܦܠܝܬܐ. ܐܚܢܢ ܠܐ ܐܡܪܚ ܐܠܗܘܬܐ ܠܚܕ ܓܒܐ ܝܠܗ ܘܐܢܫܘܬܐ ܠܚܕ ܓܒܐ. ܐܝܬܢ ܡܫܝܚܐ ܕܐܢܫܐ ܘܡܫܝܚܐ ܐܠܗܐ. ܠܐ، ܠܐ، ܐܠܘܟ ܟܐ ܣܓܕܚ ܚܕ ܒܢܘܫܘܟ ܐܢܬ. There is no two. ܚܕ ܕܒܚܐ ܝܠܗ، ܚܕܐ ܡܪܘܬܐ، ܚܕ ܨܒܝܢܐ، ܚܕܐ ܬܫܒܘܚܬܐ. ܚܕ ܝܠܗ ܚܝܠܐ، ܚܕ ܝܠܗ ܡܪܘܬܐ، ܝܥܢܝ ܡܪܝܐ، ܚܕ ܡܪܝܐ ܝܠܗ. ܚܕ ܪܙܝܐ ܐܝܬܢ، ܚܕ will ܐܝܬܢ ܕܐܠܗܐ، ܠܝܬܢ two wills. ܐܢ ܕܐܡܪܝ، ܐܚܬܘܢ ܐܡܪܝܬܘܢ ܐܝܬܢ two will، will ܐܢܫܝܬܐ، will ܐܠܗܝܬܐ. ܐܡܪܚ ܐܚܢܢ ܐܝܬܢ ܚܕ will. There is only ܚܕ ܨܒܝܢܐ، ܚܕ ܪܙܝܐ. ܚܕܐ ܬܫܒܘܚܬܐ ܐܝܬܢ. ܚܕܐ ܬܫܒܘܚܬܐ ܟܐ ܡܣܩܚ ܩܐ ܡܫܝܚܐ. ܠܐ ܡܣܩܚ ܬܪܝ ܬܫܒܘܚܝ̈ܬܐ، ܚܕܐ ܩܐ ܐܢܫܘܬܗ ܘܚܕܐ ܩܐ ܐܠܗܘܬܗ. ܐܗܐ ܡܪܝ ܒܒܝ، ܥܕܢܐ ܕܒܩܪܝܐ ܝܘܚ ܩܐ ܕܐܢܝ ܥܕܬ̈ܐ، ܗܘ ܝܘܡܐ ܝܗܒܐ ܠܝ ܩܐ ܚܕ lecturer ܚܙܝܐ ܠܗ، ܚܕ professor، ܟܠܐ ܠܗ ܐܡܝܪܗ: ܗܐ؟ What? ܐܡܝܪܝ: ܗܐ، ܐܗܐ ܝܠܗ ܗܝܡܢܘܬܢ. ܐܡܝܪܗ: Please send it in English to me. ܩܪܢܗ ܩܬܘܟܘܢ ܒEnglish for history. ܐܚܟܝ for sake of history. ܐܡܝܪܝ: ܣܥܬ ܟܡܐ ܝܠܗ؟ ܠܐ. ܠܐ، ܒܫܡܢ ܪܒܐ ܡܚܠܝܬܐ ܒܛܠܒܢ. ܐܝܢܐ ܒܚܬܡܢܗ ܒܕܐܗܐ، ܠܐ ܢܕܝܐ ܒܕܘܙܘܬܐ ܐܢܐ ܚܫܒܢ، ܥܝܢܝ ܕܘܢ ܡܘܬܝܢܐ ܒܪܩܐ ܠܕܐܝܐ ܣܥܬ، ܐܢܫܐ ܠܐ ܝܠܗ ܒܚܙܝܐ ܨܦܝܝ. ܩܫܐ ܟܠܗ ܓܢܝܐ ܘܚܝܠܐ. ܐܝ ܐܬܝ ܩܫܐ. Okay, ܟܠܝ ܡܫܟܚܢܗ ܩܬܘܟܘܢ. ܚܕܐ دقيقة، bear with me, please. ܣܒܒ ܗܕܟ ܘܪܩܐ ܐܝܬܠܝ. ܗܕܝܐ ܝܕܥ ܠܘܟܘܢ ܩܕ ܐܚܢܢ ܠܐ ܝܠܗ ܩܕ ܠܐ ܗܡܢܚ، ܠܐ ܩܒܠܚ ܐܢܫ̈ܐ ܩܪܝ ܠܗ ܡܪܬܝ ܡܪܝܡ ܝܡܐ ܕܐܠܗܐ، ܐܚܢܢ ܐܝܬܠܢ ܫܘܠܐ. ܕܒܥܝ ܩܪܝ ܠܗ، ܩܪܝ ܠܗ، ܐܙܕ ܝܠܗ. ܘܐܚܢܢ ܡܝܩܪܚ ܠܗ ܩܪܝܬܐ، ܝܥܢܝ ܐܝܬܠܢ respect ܩܐ ܕܗܘ ܡܢܕܝ ܕܗܡܢܝ ܒܝܗ. ܕܘܙ ܝܢܐ. ܐܢ ܗܡܢܝ ܩܕ ܡܫܝܚܐ ܝܠܗ ܐܠܗܐ ܝܠܗ، ܗܘܝܐ ܝܠܗ ܡܢ ܡܪܬܝ ܡܪܝܡ ܒܪܢܫܐ ܐܠܗܐ، ܐܝܢܐ ܐܠܗܘܬܐ ܠܐ ܝܠܗ ܡܢ ܡܪܬܝ ܡܪܝܡ، ܐܚܢܢ ܣܙܓܘܪܐ ܝܘܚ ܪܒܐ ܥܡܗ. ܐܘܦ ܐܚܢܢ we agree 100% ܡܢܗ، ܠܐ 100، ܒܠܟܐ ܚܕ 3000% ܗܡܘܢܐ ܝܘܚ ܒܝܗ ܡܢܗ. Okay, ܕܘܠܗ. ܩܪܢܗ ܩܬܘܟܘܢ ܒEnglish ܘܒܚܬܡܚ ܘܒܐܙܚ ܒܝܬܐ. Blessed is the compassionate one who in his loving kindness hath administered our life in prophecy. With the eye of the Spirit, Isaiah saw the wondrous child of the Virgin. For Mary, without union, bore Emmanuel, the Son of God. From her, the Holy Spirit fashioned a body which was united, as it is written, that it might be an adorable habitation and temple for the glittering light of the Father in one sonship. And in the beginning of his marvelous conception, united with himself in one honor, that he might fulfill in him all his attributes. Attributes, see? For the salvation of all the world, as was well pleasing to him. On the day of his annunciation or nativity, the watchful one glorified him with their hallelujahs in the heights above. Likewise, the earthly ones offered him worship. With their offering in one honor, one is Christ, the Son of God, worshipped by all in two natures, in his Godhead, begotten of the Father, without beginning, before all times, in his humanity, born of Mary, in the fullness of time, in a body united, neither his Godhead was of the nature of the mother, nor his humanity of the nature of the father. The natures are retained in their ܩܢܘܡ̈ܐ, in their hypostasis, whatever ܕܝܢܐ ܐܢܝ ܒܩܪܝܐ, in one person, of one sonship, and as the Godhead is three ܩܢܘܡ̈ܐ, one essence. Likewise, the sonship of the Son is in two natures, one person. So the Holy Church has learned to confess the Son who is the Messiah. We worship, O Lord, your Godhead and your humanity without division. One in the power, one is the power, one is the majesty, one the will, and one the glory. Father, Son, and Holy Spirit. Amen.